ܫܠܡܐ ܠܟܝ ܒܪܬܐ ܕܫܡܝܪܡ، ܟܘܟܒܐ ܕܫܘܦܪܐ ܫܘܪܝܬܐ، ܕܪܐ ܚܕܬܐ ܫܒܘܩ ܦܪܡܝ ܠܢ، ܒܘܬ ܚܝܠܢ ܕܓܢܝܬܐ. ܕܪܐ ܚܕܬܐ ܫܒܘܩ ܦܪܡܝ ܠܢ، ܒܘܬ ܚܝܠܢ ܕܓܢܝܬܐ. ܡܠܐܟ̈ܐ ܗܘܝ ܡܪܐ ܕܢܝܬ، ܩܒܠ ܠܗܘܢ ܫܪܝ ܣܘܕܢ̈ܐ، ܡܢ ܚܘܒܝ ܗܝܟ ܠܐ ܫܪܫܝܬ، ܠܒܝ ܡܢ ܠܒܟܝ ܛܠܢ̈ܐ. ܡܢ ܚܘܒܝ ܗܝܟ ܠܐ ܫܪܫܝܬ، ܠܒܝ ܡܢ ܠܒܟܝ ܛܠܢ̈ܐ. ܐܪܚܬܐ ܕܚܠܩܬܐ ܕܐܕܝܘܡ ܒܪܝܬܐ ܝܠܗ ܒܡܬܐ ܕܕܝܪܐ ܘܟܘܡܢ̈ܐ، ܘܡܢ ܙܥܘܪܘܬܐ ܐܝܬ ܠܗ ܚܘܒܐ ܕܦܘܠܚܢܐ ܕܐܝܕܐ ܘܐܡܢ̈ܐ ܝܪܬܘܬܢܝ̈ܐ، ܘܡܫܘܪܐ ܠܗ ܒܡܙܠܬܐ ܒܡܬܪܨܬܐ ܕܠܒܘܫ̈ܐ ܡܢ ܫܢܬܐ 2013، ܟܕ ܡܬܘܪܨ ܠܗ ܐܘܝܡܐ ܩܕܡܝܬܐ ܝܗܘܐ ܦܪܝܫܬܐ ܒܐܣܟܝܡܐ، ܘܐܕܝܘܡ ܝܘܡܐ ܐܝܬ ܠܗ ܥܠ ܫܘܦܐ ܕܐܡܝܢܘܬܐ ܟܢܘܫܝܝܬܐ ܦܬܐ ܠܦܪܣܐ ܕܐܢܝ ܠܒܘܫ̈ܐ ܘܡܚܙܘܝܐ ܫܘܦܪܝܗܝ ܘܡܩܪܒܬܐ ܕܐܡܢܐ ܒܐܗܐ ܓܓܠܐ ܫܪܫܝܐ. ܫܠܡܐ ܠܟܝ ܒܪܬܐ ܕܫܡܝܪܡ، ܟܘܟܒܐ ܕܫܘܦܪܐ ܫܘܪܝܬܐ. ܫܝܢܐ ܒܝܘܟܘܢ ܚܙܝܢ̈ܐ ܡܘܚܒ̈ܐ ܓܘ ܕܐܝܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܡܝܪܡ. ܗܠܒܬ ܐܕܝܘܡ ܐܦ ܗܘܝܐ ܚܠܩܬܢ ܦܪܝܫܬܐ، ܡܢ ܣܒܒ ܐܪܚܬܐ ܕܝܢ ܝܠܗ ܡܬܪܨܢܬܐ ܠܠܒܘܫ̈ܐ ܘܕܝܠܢܐܝܬ أكيد ܠܒܘܫ̈ܐ ܕܚܘܡܠܐ. ܘܟܠܢ ܝܕܥܚ ܐܢܢܩܝܘܬܐ ܘܫܘܦܪܐ ܕܐܢܝ ܠܒܘܫ̈ܐ أكيد، ܘܟܐ ܡܚܒܚ ܠܗ ܗܡܫܐ ܡܚܒܚ ܕܩܢܚ ܠܗ. ܩܐ ܒܘܬ ܗܕܟܐ ܡܘܚܒ ܠܢ ܕܗܘܝܐ ܠܢ ܐܗܐ ܬܦܩܬܐ ܥܡ ܐܪܚܬܢ ܡܝܩܪܬܐ ܐܝܠܝܢ ܥܓܡܝܐ، ܡܬܪܨܢܬܐ ܕܠܒܘܫ̈ܐ. ܒܫܝܢܐ ܒܝܟܝ ܐܝܠܝܢ. ܪܒܐ ܒܫܝܢܐ ܒܝܟܝ ܡܓܘ ܥܙܝܙܬܐ ܡܝܩܪܬܐ. ܗܘܝܬ ܒܣܝܡܬܐ ܪܒܐ، ܐܝܩܪܐ ܓܘܪܐ ܝܠܗ ܩܐܠܝ ܩܕ ܗܘܝܢ ܓܘ ܕܐܗܐ ܚܘܪܙܐ ܫܦܝܪܐ. ܒܣܝܡܬܐ ܪܒܐ، أكيد ܐܘܦ ܐܚܢܝ ܪܒܐ ܝܘܚ ܚܕܝܐ ܕܐܬܐ ܠܢ ܠܐܟܐ ܟܣܠܟܝ ܓܘ ܒܝܬܐ ܘܬܦܩ ܠܢ ܒܝܟܝ أكيد، ܘܒܚܝܠܐ ܕܐܠܗܐ ܗܘܝ ܠܢ ܚܕ ܗܡܙܡܬܐ ܓܘ ܕܐܗܐ ܬܦܩܬܐ ܒܣ ܕܦܘܠܚܢܐ ܕܝܟܝ ܒܡܬܪܨܬܐ ܕܐܢܝ ܠܒܘܫ̈ܐ ܘܙܩܪܬܐ ܕܝܗ، ܘأكيد ܦܘܠܚܢܐ ܕܝܟܝ ܒܩܕܡܝܘܬܐ. ܩܕܡ ܕܥܒܪܚ ܒܟܠ ܐܢܝ تفاصيل ܘܐܢܝ ܡܢܕܝܢ̈ܐ، ܒܥܝܚ ܝܕܥܚ ܐܝܟܐ ܝܠܗ ܒܪܝܬܐ ܐܝܠܝܢ، ܐܝܟܐ ܝܠܗ ܩܝܡܬܐ، ܘܚܕܟܡܐ تفاصيل ܥܠ ܙܥܘܪܘܬܐ ܕܝܟܝ. ܒܪܝܬܐ ܝܘܢ ܓܘ ܡܬܐ ܕܟܘܡܢ̈ܐ، ܡܬܐ ܕܕܝܪܐ ܘܟܘܡܢ̈ܐ، ܚܝܚ ܠܗ ܙܥܘܪܘܬܢ ܬܡܐ، ܐܚܢܝ ܝܘܚ ܗܘܐ ܐܪܒܥܐ ܚܬܘ̈ܬܐ ܘܬܪܝ ܐܚܘܢܘ̈ܬܐ. ܐܢܬܝ ܝܘܬ ܗܘܐ ܐܝ ܙܥܘܪܬܐ ܓܘ ܐܢܐ ܐܝ ܓܘܪܬܐ. ܐܝ ܓܘܪܬܐ. ܘܐܢ ܚܬܘ̈ܬܐ ܕܝܟܝ ܝܠܗ ܒܘܫ ܙܥܘܪ̈ܐ ܡܢܟܝ؟ ܚܬܘ̈ܬܐ ܘܐܚܘܢܘ̈ܬܐ ܒܘܫ ܙܥܘܪ̈ܐ ܡܢܝ. ܝܡܝ ܝܠܗ ܡܘܩܡܬܐ ܠܢ ܘܚܝܐ ܝܘܚ ܐܚܢܝ ܟܠܗ ܙܥܘܪܘܬܐ ܕܝܢ ܗܠ 2003، 2002. ܚܪܬܐ ܡܫܘܢܝܐ ܝܘܚ ܓܘ ܕܗܘܟ. ܐܝܬܠܟܝ ܕܘܟܪܢܐ ܫܦܝܪܐ أكيد ܓܘ ܡܬܐ ܕܝܟܝ، ܓܘ ܕܝܪܐ؟ ܓܘ ܡܬܐ ܕܟܘܡܢ̈ܐ، ܐܚܪܢܐ ܡܬܐ، ܟܠܢ ܫܒܒ̈ܐ ܕܐܘܚܕܕ̈ܐ ܩܘܪܒܐ ܒܬ̈ܐ، ܓܘܬܐ ܕܐܘܚܕܕ̈ܐ، ܐܙܠܚ ܠܥܕܬܐ ܘܐܬܚ ܡܘܚܕܕ̈ܐ ܓܡܥܚ ܓܘ ܥܕܬܐ، ܐܙܠܚ ܠܡܕܪܣܐ ܒܐܩܠܐ، ܫܢܬܢ ܓܘ ܪܘܫܢ، ܨܠܚ ܠܒܣܬܢ̈ܐ. أكيد، ܝܥܢܝ ܐܢܝ تفاصيل ܪܒܐ ܝܠܗ ܫܦܝܪܐ ܘدائماً ܝܬܚܪܚ ܓܘ ܚܝܘܬܐ ܙܥܘܪܘܬܐ ܕܝܢ أكيد، وخاصة ܓܘ ܕܗܘܝܐ ܓܘ ܡܬܐ، ܘܫܒܘܩ ܐܡܪܚ ܓܘ ܕܬܡܐ ܝܠܗ ܒܘܫ ܨܦܝܐ ܘܒܣܝܡܐ. ܝܘܚ ܗܘܐ ܐܢܫ̈ܐ، ܚܕܟܡܐ ܐܢܫ̈ܐ ܗܘܝ ܓܘ ܡܬܐ، ܠܐ ܗܘܐ، ܝܥܢܝ، ܚܕܟܡܐ ܝܠܗ ܐܝܢܐ ܐܣܘܪܐ ܕܝܗ ܝܢ، ܫܒܘܩ ܐܡܪܚ ܫܩܠܬܐ ܘܝܗܒܠܬܐ ܒܝܢ ܐܘܕܠܐ ܗܘܝܐ ܪܒܐ، ܝܥܢܝ، ܝܗܘܝ ܚܕ ܩܘܪܒܐ ܡܢ ܕܗܘ ܐܚܪܢܐ، أكيد. ܐܣܝܪ̈ܐ ܒܐܘܚܕܕܐ ܪܒܐ ܘܪܒܐ، ܝܥܢܝ، ܓܡܥܝ ܓܘ ܪܒܐ ܡܢܕܝܢ̈ܐ، ܓܘ ܚܠܘܠܢ̈ܐ، ܓܘ ܕܘܟܪܢ̈ܐ، ܓܘ ܥܕܬܐ. ܝܥܢܝ ܫܘܠܢ̈ܐ ܕܐܢܫ̈ܐ ܟܠܝܗܝ ܡܘܚܕܕ، ܚܕ ܡܗܝܪ ܗܘ ܐܚܪܢܐ. ܝܥܢܝ ܐܝܡܢ ܕܗܘܐ ܠܗ ܚܕ ܫܘܠܐ، ܝܥܢܝ ܠܐ ܝܠܗ ܡܐܟ ܐܟܐ ܡܕܝܢܬܐ، ܝܥܢܝ ܟܠ ܚܕ ܝܠܗ ܓܘ ܒܝܬܐ ܕܓܢܗ ܕܝܗ. ܟܠ ܚܕ ܒܠܝܓܐ ܝܠܗ ܒܫܘܠܐ ܟܠ ܚܕ ܒܠܝܓܐ، ܘܟܡܐ ܕܝܠܗ ܥܒܪܐ ܙܒܢܐ ܒܘܫ ܝܠܗ ܚܕܟܐ علاقة ܒܪܚܩܐ ܡܘܚܕܕܐ. ܐܝܢܐ ܩܕܡܬܐ ܘܓܘ ܡܬܘ̈ܬܐ ܐܢܫ̈ܐ ܪܒܐ ܝܗܘܘ ܐܣܝܪ̈ܐ ܒܚܕܕܐ. أكيد. ܡܢ ܐܢܬܝ ܙܥܘܪܬܐ، ܦܠܚܬ ܗܘܐ ܓܘ ܫܘܠܢ̈ܐ ܕܐܝܕܐ، ܡܚܒܬ ܗܘܐ، ܦܠܚܬ ܗܘܐ، ܡܐܝܟܐ ܩܡ ܐܬܐ ܠܟܝ ܚܘܒܐ ܕܦܘܠܚܢܐ ܓܘ ܕܐܢܐ ܡܢܕܝܢ̈ܐ ܓܘ ܫܘܠܐ ܕܐܝܕܐ؟ ܡܢܝ ܟܐ مشجع ܗܘܐ ܠܟܝ ܫܒܘܩ ܐܡܪܚ؟ ܐܚܪܢܐ ܐܚܢܝ ܓܘ ܡܬܘ̈ܬܐ، ܝܥܢܝ، ܗܕܟܐ ܥܒܕܚ ܡܘܚܕܕ، ܦܠܚܚ ܡܘܚܕܕ مثلا ܡܢܕܝܢ̈ܐ، ܒܠܟܐ ܒܥܕܢܐ ܕܗܝܓܗ ܪܒܐ ܒܟܬܬ̈ܐ ܟܐ ܙܩܪܝ ܗܘܘ، ܟܐ ܡܢܩܫܝ ܗܘܘ، ܚܙܝܚ ܡܢ ܝܡܬܢ. ܘܐܢܐ ܗܪ هواية ܕܝܝ ܗܘܐ ܪܒܐ ܝܘܢ ܡܢܘܩܫܬܐ، ܙܩܪܬܐ، ܗܘܝܬ ܒܪܫ ܡܝܙܬ، مزهريات، ܓܘ عمر تقريبا ܟܫܝܬܐ ܕ98 ܡܕܘܪܣ ܗܘܐ ܠܝ إكسسوارات ܕܝܬܐ ܘܗܝܣܐ ܒܬ ܩܘܐ ܕܒܝܒܣܝ. ܒܣ ܡܓܢܐ. ܘܦܠܛ ܠܗ ܫܦܝܪܐ، ܝܥܢܝ، ܩܐ ܚܬܝ ܙܥܘܪܬܐ ܩܡ ܠܒܫܐ ܠܗ، ܝܥܢܝ، ܦܠܛ ܗܘܐ ܠܗ ܚܕ ܡܢܕܝ، أوكي، ܩܘܐ ܕܒܝܒܣܝ ܠܐ ܝܠܗ ملون، ܡܓܘܕܝ ܝܠܗ. ܡܐܟ ܓܘܢܐ ܕفضي، ܡܐܟ ܓܘܢܐ ܕفضي ܝܠܗ. ܩܕ ܥܒܕܬ ܠܗ ܗܕܟܐ ܡܐܟ ܕܐܢܐ ܩܕ ܥܒܕܢ، ܗܐ. ܐܢܐ ܥܒܕ ܠܟܝ ܕܝܬܐ ܘܗܝܣܐ. ܥܒܕ ܠܝ ܡܢ ܕܝܬܐ ܘܗܝܣܐ. ܓܘ 98. ܝܥܢܝ ܦܠܚ ܠܟܝ ܒܝܗ ܟܠܗ ܐܢܐ ܦܠܚ ܠܝ ܒܝܗ ܘܐܢܐ ܙܥܘܪܬܐ ܝܘܢ. ܕܐܟܝ ܩܡ ܥܒܕܬ ܠܗ؟ ܡܩܪܛܢ ܗܘܐ، ܝܥܢܝ ܠܐ ܝܘܢ ܕܟܪܐ بالضبط، ܐܝܢܐ ܡܩܨ، ܝܥܢܝ ܗܘ ܐܢ ܐܕܝܐ ܣܢܝ ܝܠܗ، رقيق ܝܠܗ، خفيف ܝܠܗ. ܡܛܘܪܣ ܠܝ ܡܢ ܕܝܬܐ ܘܗܝܣܐ ܘܩܡ ܠܒܫܐ ܠܗ ܚܬܝ ܙܥܘܪܬܐ. ܘܝܥܢܝ ܦܠܛ ܠܗ ܚܕ ܡܢܕܝ، ܝܥܢܝ ܨܦܝܝ، ܠܐ ܝܗܘܐ ܚܘܪܒܐ. ܘܚܪܬܐ ܡܢܩܫܚ ܗܘܐ ܪܒܐ، ܡܢܩܫܚ ܗܘܐ، ܙܩܪܚ ܗܘܐ، ܡܛܪܣܚ ܗܘܐ مزهريات ܒܪܫ ܐܢܐ ܗܘܝܬ ܟܠܗ ܐܝ ܟܠܗ ܫܘܠܐ ܕܣܢܪܐ. ܫܘܠܢ̈ܐ ܩܐ ܒܝܬܐ ܥܒܕܬ ܗܘܐ؟ ܩܐ ܒܝܬܐ. ܟܠܗ ܩܐ ܒܝܬܐ. ܝܥܢܝ ܡܢܝ ܩܡ ܡܠܦ ܠܟܝ ܕܒܩ ܥܒܕܬ ܗܘܐ ܒܣܢܪܐ؟ ܡܢ ܝܡܝ. ܙܩܪܬ ܗܘܐ ܝܢ ܒܣܢܪܐ. ܒܬ ܣܢܪܐ. ܡܢܩܘܫܐ ܐܝ ܝܗܘܐ ܚܡܛܐ ܘܓܕܐ ملون ܒܪܫ ܦܪܟܐ. ܡܢܩܫܚ ܗܘܐ، ܚܝܛܚ ܗܘܐ ܠܗ ܓܘܢܝܐ ܠܦܪܟܐ، ܒܥܕܢܐ ܕܝܗ ܗܕܟܐ ܡܢܕܝܢ̈ܐ ܐܝܬ ܗܘܐ، ܠܐ ܡܢܕܝ ܪܒܐ متوفر. ܗܐ، ܘܐܝ ܗܘܐ ܗܘܐ، ܗܝܓܗ ܐܝ ܗܘܐ ܗܘܐ ܟܪܟܦ ܡܢܕܝܢ̈ܐ ܚܙܝܬ ܗܘܐ ܐܠܗ ܠܢܩܫܐ. أكيد، ܗܐ. ܟܠܢ ܬܚܪܚ ܠܗ ܐܢܐ ܫܘܠܢ̈ܐ ܘܦܘܠܚܢ̈ܐ، أكيد، ܢܢܘܢܝ̈ܬܢ ܟܐ ܦܠܚܝ ܗܘܘ ܠܗ، ܥܒܕܝ ܗܘܘ ܠܗ، ܥܒܕܝ ܗܘܘ ܠܗ ܩܐ ܟܪܟܦܐ ܕܪܝ ܗܘܘ ܠܗ. ܢܩܫܝ ܗܘܘ ܠܗ بألوان ܪܒܐ ܝܗܘܐ ܫܦܝܪܐ. ܒܣ ܐܢܐ ܠܐ ܝܢ ܪܒܐ، ܝܥܢܝ ܪܒܐ ܝܘܢ ܙܥܘܪܬܐ. ܝܥܢܝ ܐܝܐ ܕܝܢ ܐܡܪ ܠܟܝ ܓܘ 15 ܫܢ̈ܐ ܗܕܟܐ. ܡܢܩܫܚ ܗܘܐ ܪܒܐ ܘܙܩܪܚ ܗܘܐ، ܕܐܟܝ ܕܐܡܪܝ ܛܠܐ ܚܝܛܚ ܗܘܐ ܠܗ ܠܓܘܢܝܐ، ܚܝܛܚ ܗܘܐ ܠܗ ܠܦܪܟܐ ܘܡܢܩܫܚ ܗܘܐ ܠܗ. ܦܠܛܚ ܗܘܐ ܡܢܕܝܢ̈ܐ ܡܢ ܕܝܗ، ܨܠܝܒܐ ܡܢܩܫܚ ܗܘܐ، ܡܢܩܫܚ ܗܘܐ ܟܪܟܦ، ܡܢܩܫܚ ܗܘܐ، ܥܒܕܚ ܗܘܐ ܒܝ ܟܠܝܗܝ ܓܘܒܝ̈ܐ. أكيد، ܝܥܢܝ ܚܕ ܡܢܕܝ إبداعي ܝܠܗ ܫܘܠܐ ܕܝܘܟܘܢ ܡܢ ܕܗܝܓܗ ܐܢܬܝ ܙܥܘܪܬܐ ܗܕܟܐ ܐܢܐ ܙܥܘܪܬܐ، ܐܝ، ܡܚܒܢ ܗܘܐ ܫܘܠܐ ܕܐܝܕܐ ܪܒܐ. ܡܘܠܦ ܠܟܝ ܠܚܬܘ̈ܬܟܝ ܙܥܘܪ̈ܐ ܠܕܐܗܐ ܫܘܠܐ ܠო ܒܣ ܐܝ موهبة ܒܣ ܟܣܠܟܝ ܝܗܘܐ ܐܢܬܝ؟ ܒܣ ܟܣܠܝ. ܐܢܝ ܚܫܒܬܝ ܚܕ ܡܢܝܗܝ ܚܬܝ، ܒܬܪ ܡܢܝ ܪܚ، ܚܕܟܐ ܐܝ ܒܘܫ ܝܠܗ ܗܕܟܐ ܡܢܕܝܢ̈ܐ ܝܬܐ، ܐܝܢܐ ܐܢܐ ܬܪܝ ܒܘܫ ܙܥܘܪ̈ܐ، ܐܢܝ ܠܝܬ ܗܘܐ ܠܗܝ ܗܕܟܐ ܡܢܕܝܢ̈ܐ. ܒܣ ܐܘ اهتمام ܒܣ ܟܣܠܟܝ ܒܪܐ ܠܗ ܒܘܫ ܙܘܕܐ ܘܐܢܬܝ ܥܒܕ ܠܟܝ. ܗܐ، ܐܢܐ ܗܪܝ ܡܚܒܢ ܗܘܐ ܠܐܢܐ ܡܢܕܝܢ̈ܐ. ܝܥܢܝ ܩܪܚ ܗܘܐ ܩܪܝܢܢ ܘܐܝܢܐ ܐܚܪܢܐ ܐܬܚ ܗܘܐ ܒܛܝܠܐ ܗܘܚ ܗܘܐ ܓܘ ܩܝܛܐ. ܟܠ ܗܟܐ ܡܬܓܒܘܪܢ ܒܠܘܓܐ ܓܢܢ ܕܐܢܐ ܡܢܕܝܢ̈ܐ. أكيد، ܐܘ ܡܢܕܝ معروف ܝܗܘܐ. ܠܐ ܝܠܗ ܡܚ ܐܕܝܘܡ ܝܘܡܐ ܝܠܘܦ̈ܐ ܝܥܢܝ ܐܝܬܠܗܘܢ عطلة، ܐܝܢܐ ܒܠܓܝ ܒܛܘܠܝܬܐ ܘܒܠܓܝ ܒܬܠܝܦܘܢ̈ܐ ܘܒܠܓܝ ܒحاسبات، ܝܥܢܝ ܐܚܢܝ ܩܕܡܬܐ ܗܝܓܗ ܐܝܬ ܗܘܐ ܐܢܐ ܡܢܕܝܢ̈ܐ ܕܙܩܘܪܐ ܩܐ ܒܢܬ̈ܐ ܝܠܦܝ ܗܘܘ ܠܗ، ܝܠܦܝ ܗܘܘ ܟܠ ܐܢܐ ܫܘܠܢ̈ܐ ܕܐܝܕܐ ܘܛܪܣܝ ܗܘܘ ܒܚܡܪܐ، أكيد ܗܡܝܢܐ ܥܒܕܝ ܗܘܘ تطريز. ܦܒܣܡܬܐ ܝܠܗ موهبة ܕܝܬܘܢ ܥܒܕܘ، ܘܒܣܡܐ ܓܢܟܝ ܝܥܢܝ ܗܠ ܐܕܝܘܡ ܝܘܡܐ ܦܝܫܠܗ ܡܢܟܝ ܐܝ موهبة. ܗܝ ܒܣܡܬܐ ܪܒܐ. تطوير. ܗܝ ܒܣܡܬܐ ܪܒܐ. ܐܚܪܢܐ ܗܕܝܐ ܝܠܕ̈ܐ ܕܝܗ ܚܕܟܐ ܒܠܝܓܐ ܝܠܗ ܒiPad ܘموبايل، ܠܐ ܝܠܗ ܫܒܩܐ ܠܗܝ، ܝܥܢܝ ܥܕܢܐ ܩܕ ܡܬܚܡܢܝ، ܩܕ ܝܕܥܝ ܡܘܕܝ ܒܥܝ، ܡܘܕܝ ܡܨܝ ܥܒܕܝ. ܝܥܢܝ ܬܠܝܦܘܢ ܝܠܗ ܫܩܠܐ ܪܒܐ ܥܕܢܐ. ܐܚܪܢܐ ܐܢܢܩܝܬܐ ܝܠܗ ܫܩܠܝ فائدة ܡܢܗ، ܠܐ ܐܚܟܝ ܩܐ ܚܘܡܠܢܐ، ܝܥܢܝ ܗܘ ܐܝܬ ܠܗ فائدة، ܐܝܢܐ ܠܐ ܝܠܗ ܟܠ ܥܕܢܐ ܕܡܘܪܚ ܠܗ أكيد ܒܬܠܝܦܘܢܐ. أكيد، ܐܝܠܝܢ، ܝܥܢܝ ܒܥܝܚ ܝܕܥܚ ܡܢܟܝ، ܐܬܝ ܐܡܪܚ ܒܙܥܘܪܘܬܟܝ ܝܠܦ ܠܟܝ ܢܩܫܐ ܘܡܘܠܦ ܠܟܝ ܩܐ ܓܢܟܝ ܐܬܝ، ܒܬܪ ܗܕܟ ܡܘܕܝ ܝܗܘܐ ܗܘ ܫܘܠܐ ܩܕܡܝܐ ܕܩܡ ܥܒܕܬ ܠܗ ܐܬܝ ܘܪܓܫ ܠܟܝ ܒܓܢܟܝ ܒفخر ܒܕܝܗ؟ ܐܢܐ ܫܘܠܐ ܩܕܡܝܐ ܕܝܢ ܥܒܝܕܬ ܠܗ، ܫܘܠܐ ܩܕܡܝܐ، ܪܒܐ ܥܕܢܐ ܡܘܕܟܪܬܢ ܗܘܐ، ܡܢܘܩܫܬܢ ܗܘܐ ܨܠܝܒܐ ܘܡܬܝܬܢ ܗܘܐ ܠܓܘ ܥܘܡܪܐ ܕܡܪܝ ܥܒܕܝܫܘܥ. ܝܥܢܝ ܚܕܝܘܬܐ ܗܘܝܐ ܩܐܠܝ ܕܝ ܐܣܩܢ ܥܕܬܐ ܕܝ ܚܙܝܢ ܬܠܝܐ ܬܡܐ ܘܐܢܐ، ܝܥܢܝ ܓܘ ܚܕ ܥܘܡܪܐ ܙܥܘܪܐ. ܐܚܪܢܐ ܐܝ ܚܕܝܘܬܐ ܓܘܪܬܐ ܕܐܢܐ ܥܒܝܕܬ ܠܗ، ܐܘ ܡܢܕܝ ܒܘܫ ܓܘܪܐ ܕܐܢܐ ܥܒܝܕܬ ܠܗ، ܕܐܢܐ ܒܓܢܝ ܡܛܘܪܣܬ ܠܝ ܣܕܪܐ ܕܚܘܡܠܐ. ܓܘ ܫܢܬܐ 2012. ܘܐܢܐ ܒܓܢܝ ܡܛܘܪܣܬ ܠܝ، ܝܥܢܝ ܐܢܐ موهبة ܕܝܝ ܐܝܐ ܗܘܐ ܘܠܐ ܡܚܒܢ ܗܘܐ ܕܫܘܩܢ̈ܐ ܕܫܩܠܢ ܗܘܐ. ܝܥܢܝ ܗܠ ܕܝܗ ܥܕܢܐ ܡܩܕܡ ܕܦܠܚܢ ܗܘܐ، ܐܚܢܝ ܢܪ̈ܘܝܐ ܪܒܐ ܡܚܡܠܚ. ܪܒܐ ܗܘܐ ܠܢ ܚܠܘܠܢ̈ܐ. ܘܪܒܐ ܡܚܡܠܚ، ܟܡܐ ܕܝ ܡܚܡܠܢ ܗܘܐ ܒܣ ܠܐ ܝܘܢ ܙܝܢܬ ܠܝ ܓܠܕ ܚܘܡܠܐ ܡܢ ܫܘܩܢ̈ܐ. ܐܝܢܐ، ܝܥܢܝ ܐܝ ܚܕܝܘܬܐ ܕܐ ܒܘܫ ܓܘܪܬܐ ܩܐܠܝ ܐܝܡܢ ܕܡܛܪܣ ܗܘܐ ܠܝ ܒܓܢܝ ܦܣܬܢ ܘܩܡ ܠܒܫܢ ܗܘܐ ܠܗ. ܘܪܒܐ ܫܩܠ، ܗܠ ܗܕܝܐ ܡܢܝ ܝܠܗ. ܘܪܒܐ ܫܩܝܠܐ ܝܗܘܐ ܫܘܦܐ ܘܪܒܐ ܚܡܬܐ ܠܒܝܫܐ ܠܗ ܘܪܒܐ ܝܗܘܐ ܫܦܝܪܐ ܒܥܕܢܐ ܕܝܗ. ܘܗܠ ܕܝܗ ܐܢ ܕܝܗ ܠܒܫܢ ܪܒܐ ܝܠܗ. ܝܥܢܝ ܫܛܪܢܐ ܝܠܗ. ܩܡ ܛܪܣܬ ܠܗ، ܝܥܢܝ ܫܘ ܩܡ ܐܡܪܚ كتفصال، ܐܬܝ ܩܡ ܦܨܠܬ ܠܗ ܘܩܡ ܚܝܛܬ ܠܗ، ܝܢ ܗܘ ܚܝܛܐ ܝܗܘܐ ܐܬܝ ܒܣ ܥܒܕ ܠܟܝ ܐܠܗ ܐܢ تصاميم؟ ܝܥܢܝ ܐܢܐ ܕܐܟܝ ܕܡܬܘܚܡܢܝ ܓܪܓ ܡܦܨܠܢ ܦܪܟܐ ܘܦܠܚܢ ܒܝܗ ܕܝܗ. ܝܥܢܝ ܐܘ ܗܪ ܚܕ ܫܘܠܐ ܐܚܪܢܐ ܝܠܗ ܒܓܢܗ ܫܒܘܩ ܡܢ تطريز ܘܡܢ، ܫܒܘܩ ܡܢ تطريز. أول مرة ܗܘܐ، ܡܬܘܚܡܢܝ ܕܐܟܝ ܡܕܪܣܢܝ. ܘنقش ܠܝܬ ܩܡ ܐܝܕܐ مثلا، ܠܐ ܝܘܢ ܚܙܝܐ ܕܐܟܝ ܥܒܕܢ، ܝܥܢܝ ܐܢܐ ܡܬܘܚܡܢܝ ܥܒܕܢ ܦܝܘܢܓܐ. ܝܥܢܝ ܝܗܘܐ ܦܝܘܢܓܐ ܘܒܝܕܟܐ، ܒܝܕܟܐ ܠܐܝܕܬ̈ܐ. ܘܐܚܪܢܐ ܒܐܝܕܐ ܢܩܫܬ ܠܗ ܒܝܕܟܐ؟ ܠܐ، ܟܠܗ ܓܘ فصوص. ܗܐ، ܗܐ. ܝܥܢܝ ܕܐܟܝ ܫܘܠܐ ܕܐܝܕܐ ܕܠܐ ܡܟܐ، ܘܗܠ ܗܝܓܗ، ܝܥܢܝ ܩܡ ܒܪܝܐ ܠܝ ܥܕܢܐ ܪܒܐ ܝܘܡܬ̈ܐ ܗܠ ܗܝܓܗ ܕܩܡ ܦܪܩܢ. ܗܠ ܗܝܓܗ ܕܩܡ ܦܪܩܢ. ܘܐܬܐ ܠܗ ܚܕ ܡܢܕܝ ܪܒܐ، ܐܬܐ ܠܗ ܚܕ ܡܢܕܝ ܪܒܐ ܨܦܝܝ. ܘܐܚܪܢܐ ܚܬܘ̈ܬܝ ܐܡܪܝ ܒܥܝܚ، ܘܓܘ ܒܝܬܐ ܐܡܪܝ ܒܥܝܚ. ܝܥܢܝ ܡܨܚ ܐܡܪܚ ܡܢ ܕܗܝܓܗ، ܫܘܪܐ ܠܗ ܐܢܫ̈ܐ ܩܡ ܚܙܝ ܠܗ ܐܝܗܐ ܣܕܪܐ ܘܡܘܚܒ ܠܗ ܐܠܗ. ܩܡ ܡܚܒܝ ܠܗ ܡܢ أول ܣܕܪܐ ܩܡ ܥܒܕܢ ܠܗ، ܝܥܢܝ ܒܥܕܢܐ ܕܝܗ حتى ܓܘ ܚܠܘܠܐ ܪܒܐ ܕܒܩ ܗܘܐ ܠܝ ܡܐܝܟܐ، ܐܡܪܝ ܒܓܢܝ ܢܘܬ ܠܗ. ܘܚܬܘ̈ܬܝ ܛܠܒ ܠܗܝ، ܐܢܫ̈ܐ ܕܒܝܬܐ ܒܘܫ ܛܠܒ ܠܗܝ. ܘܐܚܪܢܐ ܐܢܐ ܒܢܘܢܝ ܙܥܘܪ̈ܐ ܝܗܘܘ. ܒܢܬܝ ܐܝܬ ܗܘܐ ܠܝ ܒܢܬ̈ܐ ܙܥܘܪ̈ܐ ܝܗܘܘ. ܠܐ ܡܬܚܡܢܢ ܗܘܐ ܪܒܐ ܕܥܒܪܢ ܗܘܐ ܓܘ ܫܘܠܐ ܒܣ ܩܐ ܓܢܝ. ܘܗܠ ܗܝܓܗ ܕܚܕܟܡܐ ܒܢܬܝ ܦܝܫܠܗܝ ܓܘܪ̈ܐ، ܚܕܐ ܓܗܐ ܐܚܪܬܐ ܐܬܐ ܠܗ فرصة ܩܐܠܝ ܩܕ ܠܒܫܢ ܚܕ ܡܢܕܝ ܡܬܘܚܡܢܝ ܕܠܐ ܗܘܝܢ ܡܐܟ ܟܠܝܗܝ. ܒܥܝܢ ܗܘܐ ܚܕ ܡܢܕܝ ܚܕܟܡܐ ܦܪܝܫܐ. ܒܥܝܢ ܗܘܐ، ܐܝ، ܒܥܝܢ ܗܘܐ ܚܕܟܡܐ ܦܪܝܫܐ ܠܐ ܗܘܐ ܗܘܐ. ܟܠܝܗܝ ܙܒܝܢܐ ܠܗ ܗܘܐ ܠܝ ܡܢ ܫܘܩܐ، ܐܡܪܝ ܚܕܟܡܐ ܐܢܐ ܗܘܝܢ ܐܢܐ. ܚܬܘ̈ܬܝ ܛܠܒ ܠܗܝ، ܐܡܪܝ ܟܠ ܡܢܕܝ ܕܥܒܕܬ ܐܦ ܩܠܢ ܒܥܒܕܬ. ܐܦ ܐܚܢܝ ܒܥܝܚ ܡܐܟ ܕܝܟܝ. ܚܕܐ ܓܗܐ ܐܚܪܬܐ ܥܒܕ ܠܝ ܐܦ ܗܘ ܫܩܠ ܠܗ ܫܘܦܐ. ܩܡ ܒܥܝ ܠܗ. ܡܢܝ ܫܩܠ ܠܗ ܫܘܦܐ. ܘܐܚܪܢܐ ܡܢ ܒܬܪ ܕܝܗ ܡܬܘܚܡܢܝ ܐܡܪܝ ܓܪܓ ܡܓܝܪܢ ܠܗ. ܓܪܓ ܡܛܘܪ. ܘܐܚܪܢܐ ܐܝܡܢ ܕܩܡ ܛܘܪܢ ܠܗ ܪܒܐ ܩܡ ܡܚܒܝ ܠܗ ܐܢܫ̈ܐ ܘܗܠ ܗܕܝܐ. ܝܥܢܝ ܫܘܪܐ ܠܟܝ بإمكانيات ܦܫܝܛܐ، بسيط، ܫܒܘܩ ܐܡܪܚ ܘܦܠܚ ܠܟܝ ܒܝܗ ܘܡܘܚܒ ܠܗ ܐܢܫ̈ܐ، ܘܫܒܘܩ ܐܡܪܚ ܒܢܬ̈ܐ ܡܘܚܒ ܠܗ ܫܩܠܝ ܠܗ. ܝܥܢܝ ܐܝ بإمكانيات بسيطة. ܝܥܢܝ ܐܕܝܘܡ ܝܘܡܐ ܐܝܬܠܟܝ، ܡܘܝ ܠܟܝ ܡܛܘܪܚ ܒܫܘܠܐ ܕܝܟܝ ܘܡܘܝ ܠܟܝ إمكانية ܘܡܘܝ ܠܟܝ ܫܒܘܩ ܐܡܪܚ أجهزة ܝܘܬ ܦܠܚܐ ܐܠܗ ܩܕ ܥܒܕܬ ܠܗ ܐܢܝ ܫܘܠܢ̈ܐ وتصاميم. ܝܥܢܝ ܒܘܫ ܙܘܕܐ ܡܛܘܪܚ ܩܐ ܫܘܠܐ ܕܝܟܝ. ܐܝ ܥܕܢܐ ܕܦܠܚ ܠܝ ܡܢܕܝܢ̈ܐ ܙܥܘܪ̈ܐ، ܝܥܢܝ ܕܘܟܝ ܪܒܐ ܠܐ ܗܘܐ okay ܩܕ ܕܝ ܡܨܝܢ ܗܘܐ ܦܠܚܢ ܗܘܐ، ܝܥܢܝ ܕܐܟܝ ܕܐܡܪܐ، ܝܥܢܝ ܩܕܝܬܐ ܕܕܐܢܝ ܗܘܐ ܒܣ ܡܬܓܒܪܢ ܗܘܐ ܫܘܠܝ. ܒܣ ܐܝܡܢ ܕܡܬܘܚܡܢܝ، ܝܥܢܝ، ܕܐܢܫ̈ܐ ܛܠܒ ܠܗܘܢ ܡܢܝ ܓܪܓ ܥܒܕܢ ܚܕ ܡܢܕܝ ܕܗܘܐ ܒܘܫ ܒܨܦܝܝ. ܘܚܕ ܡܢܕܝ ܕܒܓܢܝ ܥܒܕܢ، ܟܘ ܡܢܕܝ ܠܐ ܣܢܩܢ ܠܐܘܦ ܚܕ ܡܗܝܪܝ. ܐܝܢܐ ܐܚܪܢܐ ܒܣ ܐܢܐ ܘܓܒܪܝ، ܣܢܩ ܠܝ ܠܓܒܪܝ، ܒܣ ܗܝܪܬܐ ܡܢ ܓܒܪܝ. ܕܡܗܝܪ ܗܘܐ ܠܝ، ܕܡܟܡܠܢ ܫܘܠܝ ܒܚܕ ܐܘܪܚܐ ܪܒܐ ܨܦܝܝ، ܡܩܪܒܢ ܩܐ ܚܕ ܡܬܐ ܕܒܢܝ̈ ܡܠܬܝ. ܒܘܫ ܙܘܕܐ ܐܝܓܗ ܕܛܠܒܝ ܒܢܬ̈ܐ ܡܢܟܝ ܥܒܕܬ ܚܕ ܫܘܠܐ، ܚܕ ܡܢܕܝ، ܡܘܕܝ ܛܠܒܝ، ܝܥܢܝ، ܫܘ ܐܡܪܚ، نقشة، تصاميم، ܡܘܕܝ ܛܠܒܝ ܒܘܫ ܙܘܕܐ ܡܢܟܝ؟ ܐܢܐ ܐܝܡܢ ܕܝܘܢ ܥܒܪܬܐ ܟܣ ܫܘܠܐ، ܪܒܐ ܡܢܕܝܢ̈ܐ ܕܪܝܬܢ ܓܘ ܫܘܠܐ، ܪܒܐ تصاميم. ܕܪܝܬܢ ܡܢܕܝܢ̈ܐ ܗܕܟܐ عادي. ܪܒܐ ܝܘܢ ܥܒܪܬܐ ܓܘ آثار، ܪܒܐ ܫܩܝܠ ܡܢܕܝܢ̈ܐ ܕܝܢ. ܝܥܢܝ ܐܝ ܐܘ هدف ܩܕܡܝܐ ܝܗܘܐ ܕܦܠܚܚ ܗܘܐ، ܕܗܘܐ ܗܘܐ ܓܘ آثار ܕܝܢ ܘܓܘ ܐܬܘ̈ܬܐ. ܒܠܟܐ ܕܐܢܐ ܪܚܩܐ ܡܢ ܕܗܘ ܡܢܕܝ ܩܕܡܝܐ ܟܐ ܗܘܝܢ ܗܘܐ ܓܘ مدرسة، ܝܥܢܝ ܟܐ ܡܩܪܢ ܗܘܐ ܗܪ ܠܫܢܐ، ܒܠܟܐ ܠܐ ܗܘܐ ܗܘܐ ܠܝ ܗܕܟܐ ܬܚܡܢܬܐ. ܐܝܡܢ ܚܕܟܐ ܕܪܚܩ ܠܝ ܡܢ مدرسة ܘܡܢ ܠܫܢܝ، ܩܡ ܠܝ ܡܬܚܡܢ ܒܚܕ ܐܘܪܚܐ ܐܚܪܬܐ ܕܥܒܪܢ ܓܘ ܕܐܢܐ ܡܢܕܝܢ̈ܐ. ܘܓܒܪܝ ܝܠܗ، ܝܥܢܝ، ܚܕ ܓܒܪܐ ܙܝܪܟ ܘܡܗܝܪܢܐ ܘܟܠܐ ܠܗ ܡܢܝ. ܘܐܢܐ ܘܗܘ ܡܘܚܕܕ، ܝܥܢܝ، ܛܠܒܢ ܡܢܕܝܢ̈ܐ ܡܢܕܝ ܡܣܥܕ ܠܝ ܡܗܝܪܝ ܐܒܝ ܘܒܙܘܕܐ ܐܬܘ̈ܬܐ، رموز ܕܝܢ، ܩܡ ܡܨܠܢ ܓܘ ܫܘܠܐ، ܘܝܥܢܝ ܒܟܬܬ̈ܐ ܕܝ ܚܙܝܐ ܠܗܝ، ܛܠܒ ܠܗܝ. ܐܢ مثلا ܒܥܒܪܐ ܒܐܡܪܐ ܒܝܗܒܐ ܠܝ ܬܚܡܢܝܬ̈ܐ، ܕܐܡܪܐ ܒܥܝܢ ܚܕ ܡܢܕܝ، ܒܝܗܒܐ ܠܝ ܚܕ ܬܚܡܢܬܐ، ܕܥܒܕܢ ܪܒܐ ܡܢܕܝܢ̈ܐ ܒܪܫ ܬܚܡܢܬܐ ܕܝܗ، ܡܩܪܒܢ ܩܐ ܠܗ ܕܝ ܚܙܐ ܡܘܕܝ ܐܝ ܡܓܒܝܐ. ܐܢ ܡܓܒܝܐ ܡܢܕܝܢ̈ܐ ܡܟܣܠܝ ܒܚܘܚܐ ܡܢܕܝܢ̈ܐ، ܝܥܢܝ، ܪܒܐ، ܪܒܐ ܐܝܐ ܐܝܬܠܢܝ. ܝܥܢܝ ܒܘܫ ܙܘܕܐ ܟܐ ܛܠܒܝ تصاميم ܕܓܘ رموز ܐܘܡܬܢܝ̈ܐ، ܡܐܟ ܒܝܕܟܐ ܝܠܗ ܡܣܘ، ܝܥܢܝ ܡܚܒܝ ܐܢܝ ܫܘܠܢ̈ܐ ܐܚܪ̈ܢܐ، ܡܐܟ ܟܘܟܒ̈ܐ، ܦܪܚܘܢܝܬܐ ܘܐܢܝ ܡܢܕܝܢ̈ܐ ܫܘܩ ܐܡܪܚ. ܟܘܟܒ̈ܐ، ܦܪܚܘܢܝܬܐ، ܘܪܕܐ، ܝܥܢܝ ܐܝܬ ܡܢ ܕܐܢܝ ܕܒܥܝ ܘܐܝܬ ܡܢ ܕܐܢܝ ܕܒܥܝ. ܘܐܦ ܓܘܠܐ ܕܢܩܒ̈ܐ، ܝܥܢܝ ܗܡ ܥܒܕܬ ܐܢܝ ܠܒܘܫ̈ܐ، ܝܥܢܝ ܐܢܝ ܫܘܩ ܐܡܪܚ اكسسوارات ܕܐܬܝ ܦܠܚܬ ܐܠܗ ܐܦ ܠܘ ܐܚܟܝ ܠܦܪܟܐ ܢܩܫܬ؟ ܠܦܪܟܐ. ܟܠܗ ܠܦܪܟܐ. ܠܦܪܟܐ ܥܒܕܚ ܠܗ، ܢܩܫܚ ܠܗ ܡܢܕܝܢ̈ܐ ܠܦܪܟܐ. ܘܗܪ، ܝܥܢܝ، ܡܬܚܪܚ، ܐܬܝ ܐܡܪܚ ܣܘܕܪܐ ܩܕܡܝܬܐ، ܐܬܝ ܩܡ ܦܨܠܬ ܠܗ ܘܡܚܝܛܬ ܠܗ. ܐܦ ܗܕܝܐ ܐܬܝ ܦܨܠܬ ܠܗ ܘܡܚܝܛܬ ܠܗ، ܝܢ ܡܝܬ ܠܗ ܣܘܕܪܬܐ حاضر، ܐܚܟܝ ܚܡ ܫܘܩ ܐܡܪܚ ܘܐܬܝ ܦܠܚܬ ܐܠܗ؟ ܠܐ، ܚܙܝ ܗܕܝܐ ܫܘܠܢܝ، ܝܥܢܝ ܫܟܝܪܐ ܫܡܐ ܕܡܪܝܐ، ܝܥܢܝ ܟܠ ܡܢܕܝ ܠܐ ܡܨܚ ܒܓܢܢ ܥܒܕܚ ܠܗ. ܝܥܢܝ ܟܐ ܚܝܛܢܐ، ܗܘܢ ܡܫܘܪܝܬܐ ܚܝܛܐ، ܘܐܝܬܢ ܡܗܝܪܢܝ ܓܘ ܚܝܛܐ، ܠܐ ܡܨܝܢ ܒܓܢܝ ܚܝܛܢ ܠܗ، ܝܥܢܝ ܒܥܝܢ ܚܕ ܡܢܕܝ ܗܘܐ ܒܘܫ okay. ܟܐ ܡܬܓܒܪܢ ܠܗ، ܡܨܡܡܚ ܠܗ ܘܐܝܬܠܢ ܚܝܛܐ ܡܢܢ ܟܐ ܚܝܛܝ ܠܗ ܘܐܘܦ ܐܢܐ ܟܐ ܚܝܛܢܐ، ܝܥܢܝ ܡܬܪܘܬܢ ܓܘ ܗܐ، ܝܥܢܝ ܡܫܪܝܬ ܠܗ ܡܢ صفر ܫܘܩ ܐܡܪܚ. ܦܘܠܚܢܐ ܕܣܘܕܪܬܐ. جاهز ܠܐ، ܟܘ ܡܢܕܝ جاهز ܠܝܬܠܢ. ܐܢܕܝ ܥܒܪܐ ܕܚܙܝܬܝ ܟܠܝܗܝ ܦܪ̈ܟܐ ܬܘܒܐ ܝܠܗ ܚܙܝܬܝ ܣܕܐ. ܟܠܝܗܝ ܦܪ̈ܟܐ ܝܠܗ ܣܕܐ ܘܐܚܢܝ ܡܬܒܚ ܓܘܝܗܝ ܐܢܐ ܢܩܫ̈ܐ، ܚܘܡܪ̈ܐ، ܐܦ ܐܢܐ ܐܚܢܝ ܕܪܚ ܠܗ ܓܘܝܗܝ. ܐܦ ܐܢܐ تفاصيل ܙܥܘܪ ܐܚܢܝ ܡܬܚ ܠܗ، ܠܐ ܝܠܗ جاهز. ܝܠܗ ܦܘܠܚܢܐ ܕܝܘܟܘܢ ܕܝܢ ܕܝܠܗ، ܘܐܢܐ تصاميم، ܐܢܐ ܘܪܕܐ، ܘܐܢܐ ܟܠܗ ܝܠܗ رموز ܐܢܐ ܟܠܗ ܝܠܗ رموز ܕܝܢ. ܪܒܝ ܦܠܚܬ ܡܢ ܕܐܢܐ رموز ܠܘ حسب الطلب ܕܐܟܝ ܐܢܫ̈ܐ ܐܢܝ ܡܚܒܝ؟ ܠܐ، ܟܐ ܦܠܚܚ ܐܚܢܝ. ܟܐ ܦܠܚܚ ܪܒܐ ܘܟܐ ܡܗܙܪܚ ܪܒܐ، ܩܕ ܐܝܡܢ ܕܐܬܝ ܗܘܐ ܠܢ ܐܝܐ ܕܡܩܪܒܚ ܠܗ ܩܐܠܗ ܗܘܐ ܠܢ ܪܒܐ ܡܢܕܝܢ̈ܐ ܩܕ ܡܨܝܢ ܡܚܙܝܢ ܠܗ ܩܐܠܗ. ܐܢ ܫܘܪܐ ܠܟܝ ܒܚܕ ܣܘܕܪܐ، ܟܡܐ ܟܐ ܫܩܠܐ ܡܢܟܝ ܥܕܢܐ ܗܠ ܐܝܓܗ ܕܦܪܩܬ ܠܗ؟ ܝܥܢܝ أكيد ܐܘܐ ܫܘܠܐ ܝܠܗ ܚܕܟܐ ܡܟܫܚܢܐ. ܟܐ ܫܩܠܬ ܒܝܗ ܥܕܢܐ ܪܒܐ ܐܝܓܗ ܕܦܠܚܬ ܒܝܗ؟ ܩܕܡܝܐ ܕܒܪܩܐ ܠܐ ܝܗܘܐ okay، ܗܝ ܫܩܠܐ ܗܘܐ ܡܢܢ ܥܕܢܐ ܣܒܒ ܠܐ ܝܕܥܢ ܐܝܡܢ ܒܐܬܐ ܒܪܩܐ وطني ܘܙܠ ܒܪܩܐ ܠܐ ܠܚܩ ܠܝ ܩܡ ܬܓܒܪܢܐ. ܐܚܪܢܐ ܕܝܗ ܫܟܝܪܐ ܫܡܐ ܕܡܪܝܐ ܒܪܩܐ ܝܠܗ okay. ܠܐ ܫܩܠܐ ܥܕܢܐ ܪܒܐ، ܬܠܬܐ ܝܘܡܬ̈ܐ، ܐܪܒܥܐ ܝܘܡܬ̈ܐ. أكيد. ܝܥܢܝ، أكيد ܐܝܢܐ ܒܬܪ ܕܦܪܩܬ، ܪܓܫܬ ܒܡܢܝܚܬܐ ܘܚܙܬ ܐܘܐ ܫܘܠܐ ܕܝܘܟ ܗܘܠܗ ܩܡ ܥܝܢܟܝ ܘܗܘܠܗ ܡܬܘܓܒܪܐ ܘܗܙܪ. أكيد، ܝܥܢܝ ܗܡܙܡ ܠܢ ܚܕܟܡܐ شعور ܕܝܘܟ ܘܪܓܫ ܕܝܘܟ ܐܝܓܗ ܕܦܪܩܬ ܘܚܙܬ ܠܗ ܐܘܐ ܫܘܠܐ ܩܡ ܥܝܢܟܝ، ܒܝܕ ܡܘܕܝ ܪܓܫܬ؟ ܪܒܐ ܟܫܚܢ، ܒܣ ܪܒܐ ܗܘܝܐ ܒܣܡܬܐ ܐܝ ܟܫܚܘܬܐ. ܪܒܐ ܝܠܗ ܒܣܡܬܐ، ܪܒܐ ܗܘܝܐ ܚܕܝܬܐ، ܥܕܢܐ ܕܝܡܢ ܕܡܛܐ ܠܡܪܬܐ، ܕܪܒܐ ܗܘܝܐ ܚܕܝܬܐ ܒܝܕܝ ܘܕܪܒܐ ܫܟܪܐ ܠܝ، ܕܝܗܘܐ ܨܦܝܝ ܩܠܐ ܕܝܗ. ܝܥܢܝ ܒܘܫ ܒܣܡܬܐ ܗܘܝܐ ܠܐ ܝܕܥܢ ܕܝܘܢ ܟܫܚܬܐ ܒܝܕܝ. ܒܘܫ ܒܣܡܬܐ ܗܘܝܐ ܩܐܠܝ ܡܢ ܟܠ ܡܢܕܝ. أكيد، ܝܥܢܝ ܚܕ ܡܢܕܝ ܝܠܗ ܫܦܝܪܐ ܘܡܕܟ ܕܚܙܝܐ، ܘܟܠܢ ܝܕܥܚ ܝܥܢܝ ܐܕܝܘܡ ܝܘܡܐ ܦܘܠܚܢܐ ܕܐܝܕܐ ܘܦܘܠܚܢܐ ܕܥܒܕ ܠܗ ܐܢܫܐ ܒܓܢܗ ܒܘܫ ܡܚܒ ܠܗ. ܝܥܢܝ ܚܙܝܐ ܒܠܟܐ ܐܢ ܝܠܗ رأي ܕܝܟܝ ܡܚ رأي ܕܝܝ، ܐܢܫܐ ܕܦܠܚ ܫܘܠܐ ܕܐܝܕܐ ܒܘܫ ܡܚܒ ܠܗ ܡܢ ܫܘܠܐ ܕܒܙܪ، ܗܪ ܗܕܟܐ ܝܠܗ؟ ܝܥܢܝ ܚܙܝܐ إقبال ܠܕܐܘܐ ܡܢܕܝ ܒܘܫ ܙܘܕܐ؟ ܐܢܐ ܗܕܟܐ، ܐܢܐ ܐܡܪܝ ܩܐܠܟܝ ܡܢ ܝܘܡܐ ܩܕܡܝܐ ܠܐ ܝܘܢ ܫܩܠܬܐ ܡܢ ܒܙܪ̈ܐ. ܗܕܟܐ ܒܘܫ ܝܠܗ ܚܕ ܡܢܕܝ، ܒܘܫ ܗܘܐ ܒܣܝܡܐ، ܒܘܫ ܗܘܐ ܐܝܐ. ܐܦ ܩܐ ܒܢܬ̈ܐ ܐܚܪ̈ܢܐ، ܝܥܢܝ ܠܐ ܒܣ ܩܐܠܝ مشجعة، ܐܢܐ مصممة فستان ܩܐܠܝ ܕܐܟܝ ܕܒܥܝ، ܟܠ قطعة، ܟܠ ܕܘܟܐ ܕܒܥܝ ܡܬܘܢܐ ܐܘ ܡܢܕܝ ܕܐܢܝ ܒܥܝ ܠܗ. ܒܘܫ ܒܣܡܬܐ ܝܠܗ ܡܢ ܕܐܙܠܝ ܡܢ ܚܕ ܕܘܟܐ ܐܚܪܬܐ ܫܩܠܝ ܠܗ ܕܝܠܗ ܥܒܝܕܐ، ܚܙܐ ܡܘܕܝ ܝܠܗ ܓܘ ܕܝܗ ܘܐܝܐ. ܐܝܢܐ ܐܢܐ مصممة ܩܐܠܗ ܕܝܗ، ܟܠ قطعة ܕܒܥܝܐ، ܟܠ ܕܘܟܐ ܕܒܥܝܐ ܡܬܘܢܐ ܠܕܘܟܐ ܕܝܠܗ ܠܚܘܡܬܐ. أكيد، أكيد، ܝܥܢܝ ܒܣܡܐ ܓܢܟܝ ܠܕܐܘܐ ܫܘܠܐ. أكيد ܐܚܢܝ ܒܕܥܪܚ ܚܕܐ ܓܗܐ ܐܚܪܬܐ، ܬܡܡܚ حوار ܕܝܢ، ܬܦܩܬܐ ܕܝܢ، ܐܝܢܐ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ ܚܙܝܢ̈ܐ ܡܘܚܒ̈ܐ، ܘܐܙܠܚ ܠܕܐܗܐ ܦܪܘܫܐ ܘܚܪܬܐ ܒܕܥܪܚ ܡܢܘܟܘܢ ܓܗܐ ܐܚܪܬܐ. ܕܥܪܢ ܡܢܘܟܘܢ ܚܕܐ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ، ܩܕ ܠܬܡܡܚ ܐܗܐ ܣܘܕܐ ܫܦܝܪܐ أكيد ܡܢ ܐܪܚܬܢ ܡܝܩܪܬܐ ܐܝܠܝܢ ܥܓܡܝܐ، ܘܗܡܙܡܚ أكيد ܒܘܫ ܙܘܕܐ ܒܣ ܕܐܢܐ ܓܘܠ̈ܐ ܕܥܒܕܬ ܠܗ ܘܡܬܪܨܬ ܠܗ. أكيد ܐܚܢܝ ܗܘܡܙܡ ܠܢ ܠܓܘܠ̈ܐ ܕܢܩܒ̈ܐ ܘܕܐܟܝ ܡܬܪܨܬ ܠܗ ܘܡܘܕܝ تفاصيل ܟܐ ܥܒܕܬ، ܐܢ ܝܠܗ ܒܝܕܟ̈ܐ ܐܘ ܪܡܙܐ ܐܚܪܢܐ ܕܡܚܒܝ ܠܗ ܢܩܒ̈ܐ، ܐܢ ܝܠܗ ܟܘܟܒ̈ܐ، ܦܪܚܘܢܝܬ̈ܐ، ܘܪ̈ܕܐ، ܐܢܐ ܡܢܕܝܢ̈ܐ. ܡܘܚܒܚ ܐܕܝܐ ܗܡܙܡܚ ܒܘܫ ܙܘܕܐ ܒܣ ܕܓܘܠ̈ܐ ܕܐܘܪܙܐ. ܝܥܢܝ ܐܢܐ ܚܙܝܢ ܓܘܠ̈ܐ ܕܐܘܪܙܐ ܒܘܫ ܐܝܬܢ ܓܘܗ تفاصيل، ܒܘܫ ܐܝܬܢ ܓܘܗ ܩܛܥ̈ܐ ܪܒܐ. ܦܐ ܡܚܒܢ ܕܝܗܒܬ ܠܢ ܚܕܟܡܐ، ܝܥܢܝ تفاصيل ܒܣ ܕܐܟܝ ܦܠܚܝܬܘܢ ܠܗ ܐܢܐ ܓܘܠ̈ܐ، ܚܕܟܡܐ ܒܘܫ ܝܠܗ زحمت ܘܒܘܫ ܫܩܠܝ ܥܕܢܐ. ܗܐ. ܫܘܪܝܐ، ܕܐܟܝ ܕܡܘܕܟܪܚ ܡܫܘܪܝܐ ܝܘܚ ܐܚܢܝ ܒܓܘܠ̈ܐ ܕܒܟܬܬ̈ܐ. ܐܚܪܢܐ ܩܡ ܐܬܝ ܠܢ ܛܠܒܐ ܓܘܠ̈ܐ ܕܐܘܪܙܐ ܡܢܢ. ܐܝܡܢ ܛܠܒ ܠܗ ܓܘܠ̈ܐ ܕܐܘܪܙܐ ܡܘܙܝܕ ܠܢ مكائن ܕܝܢ، مثلاً مكائن ܘܦܠܚ ܠܢ ܒܝܗܝ. ܒܫܘܪܝܐ ܕܦܠܚ ܠܢ ܒܓܘܠ̈ܐ ܕܐܘܪܙܐ، ܡܨܠܐ ܠܢ ܚܡܫܐ ܐܫܬܐ تصاميم ܚܕܬ̈ܐ ܒܓܘܠ̈ܐ ܕܐܘܪܙܐ. ܩܡ ܨܡܡܚ ܠܗ ܚܕܬ̈ܐ. ܓܘܠ̈ܐ ܕܐܘܪܙܐ ܒܘܫ ܝܠܗ زحمت، ܒܘܫ ܝܠܗ ܩܛܥ̈ܐ ܪܒܐ، ܦܪܓܐ ܝܠܗ، ܝܥܢܝ ܦܪܓܐ ܝܠܗ ܣܩܝܪܐ ܘܐܘܦ ܕܦܠܚܚ ܠܗ ܓܘ ܟܠܗ ܒܘܫ ܝܠܗ، ܒܘܫ ܡܢܕܝܢ̈ܐ ܕܝܠܗ ܪܒܐ. ܢܩܫܐ ܓܘ ܐܝܕܐ، ܓܘ ܨܕܪܐ، ܓܘ ܦܢܛܪܘܢ، ܢܩܫܬܐ ܘܩܛܥ̈ܐ ܕܐܟܝ ܕܐܡܪܝ ܝܠܗ ܪܒܐ، ܝܠܗ لون ܕܝܗ، ܩܡܝܣܐ، ܫܠܐ. ܐܦ ܐܢ ܫܩ̈ܐ، ܝܥܢܝ ܕܐܟܝ ܦܠܚܝܬܘܢ ܠܗ؟ ܫܩ̈ܐ، ܐܢܝ ܫܘܠ ܣܩܪܐ ܝܠܗ. ܣܩܪܐ. ܐܝܕܡܬܝ ܘܝܡܝ ܙܩܪܝ، ܘܒܟܬܬ̈ܐ ܐܚܪ̈ܢܐ ܙܩܪܝ، ܕܝ ܛܠܒܝ ܡܢܢ. ܟܐ ܛܠܒܝ ܒܘܫ ܙܘܕܐ ܗܘܝ ܙܩܝܪܐ ܝܥܢܝ. ܙܩܝܪܐ ܟܐ ܛܠܒܝ. ܫܩ̈ܐ ܙܩܝܪ̈ܐ ܟܐ ܛܠܒܝ. ܘܐܘܦ ܐܢܝ ܗܡ، ܐܘܦ ܓܘܠ̈ܐ ܕܐܘܪܙܐ نفس رموز ܡܬܒܚ ܓܘܝܗܝ. ܨܠܝܒܢ̈ܐ ܝܠܗܝ، ܘܪܕܐ ܕܒܒܘܢܓ ܝܠܗ، رموز ܕܝܢ ܝܠܗܝ. ܘܓܕܐ ܐܢܐ ܡܢܕܝܢ̈ܐ ܡܐܝܟܐ ܡܝܬܝܬܘܢ ܠܗ، ܡܦܠܚܝܬܘܢ ܠܗ؟ ܓܕܐ ܐܝܬ ܝܢܐ ܟܠ ܡܢܕܝ ܐܝܬ. ܐܝ، ܟܠ ܡܢܕܝ، ܡܢܕܝ ܫܩܠܚ ܠܗ ܡܫܘܩܢ، ܫܩܠܚ ܠܗ، ܕܠܐ ܫܩܠܚ ܠܗ ܛܠܒܐ ܟܐ ܛܠܒܚ ܠܗ. ܐܝ ܐܬܐ ܠܗ ܝܥܢܝ، ܡܟܝܢܐ ܝܠܗ، ܟܠܗ ܫܘܠܐ ܕܡܟܝܢܐ ܝܠܗ. ܝܥܢܝ ܢܩܫܐ ܕܝܗ ܘܣܩܪܐ ܕܝܗ ܝܠܗ ܐܝܢܐ ܕܡܟܝܢܐ. ܠܘܢܕܝܐ ܐܦ ܡܟܝܢܐ ܝܢ ܐܦ ܠܘܢܕܝܐ. ܣܩܘܪܐ ܝܠܗ ܐܝܬ ܐܢ ܚܕ ܛܠܒ ܝܢܐ، ܐܝܬ ܡܨܚ ܠܐ ܝܠܗ ܣܩܘܪܐ ܕܣܢܪܐ، ܝܠܗ ܡܢܩܘܫܐ، ܢܩܫܐ. ܒܣܢܬܝܢ ܘܚܡܛܐ. ܠܐ، ܝܥܢܝ ܩܨܕܝ ܗܘ ܗܪ ܗܘ ܠܘܢܕܝܐ ܩܡ ܢܩܫܐ، ܝܥܢܝ ܐܚܬܘܢ ܡܢܩܫܝܬܘܢ ܠܗ ܗܐ، ܒܣ ܗܪ ܗܘ ܠܘܢܕܝܐ ܒܓܢܗ ܕܝܗ. ܠܘܢܕܝܐ ܝܠܗ ܦܪܟܐ ܚܘܪܐ. ܗܐ. ܝܠܗ ܦܪܟܐ ܚܘܪܐ. ܝܥܢܝ ܠܝܬܢ ܙܩܝܪܐ. ܠܝܬ ܙܩܝܪܐ ܓܘܗ، ܒܣ ܐܝܬ ܝܢܐ ܓܘܓܝܐ. ܟܐ ܥܒܕܚ ܒܫܬܐ ܕܝܗ، ܐܢܝ ܓܘܓܝܐ ܒܐܝܕܐ ܟܐ ܥܒܕܚ ܠܗ. ܐܝܢܐ ܫܘܠܐ ܕܙܩܪܐ ܠܝܬ ܓܘ ܠܘܢܕܝܐ. ܐܢܐ ܒܚܫܒܢ ܒܚܫܒܬܝ، ܝܥܢܝ ܕܟܐ ܬܚܪܢ ܚܫܒܢ ܐܝܬܢ ܙܩܝܪܐ ܗܘܝ ܒܣܢܪܐ، ܝܥܢܝ ܐܝܬ ܚܘܪܐ ܝܠܗ ܘܙܩܝܪܐ. ܗܪ ܐܢܐ ܠܘܢܕܝܐ. ܫܠܐ. ܠܘܢܕܝܐ ܗܐ، ܫܠܐ ܝܠܗ، ܦܚܠܬܐ. ܫܠܐ. ܗܐ، ܛܠܩ ܠܗ ܐܠܝ ܚܕܟܡܐ ܕܘܣܬ. ܫܠܐ ܝܠܗ، ܐܢܐ ܟܠ ܗܘܢܝ ܝܘܢ ܒܐܡܪܐ ܠܘܢܕܝܐ، ܒܣ ܗܘ ܫܠܐ. ܗܘ ܫܠܐ ܝܠܗ. ܕܘܣܬ. ܗܘ ܫܠܐ ܝܠܗ، ܝܠܗ. ܐܢܐ ܩܨܕܝ ܠܫܠܐ، ܗܪ ܐܚܬܘܢ ܟܐ ܥܒܕܝܬܘܢ ܠܗ، ܙܩܪܝܬܘܢ ܠܗ ܗܪ ܒܐܝܕܐ. ܗܘ ܫܠܐ ܝܠܗ، ܟܐ ܙܩܪܚ ܠܗ ܒܣܢܪܐ. ܒܣ ܐܢܐ ܟܐ ܙܩܪܢ، ܒܣ ܩܐ ܓܢܝ ܠܐ ܙܩܪܢ ܗܕܝܐ ܠܐ. ܒܣ ܪܒܐ ܡܢ ܒܟܬܬ̈ܐ، ܡܢ ܢܫܘܬܢ، ܟܐ ܦܠܚܝ، ܛܠܒܝ، ܐܝܕܐ ܡܬܝ ܥܒܕܐ ܓܝܕܐ ܡܗܝܪܐ ܠܝ، ܝܥܢܝ ܐܢܝ ܠܐ ܡܗܝܪܢܐ ܩܐܠܟܝ، ܟܐ ܙܩܪ، ܟܐ ܫܩܠܢܝ ܡܢܗ، ܝܥܢܝ ܝܠܗ ܚܕ ܡܢܕܝ ܨܦܝܝ ܩܐܠܝ ܘܐܘܦ ܩܐܠܝ. ܝܥܢܝ ܐܢܐ ܟܐ ܣܢܩܢܐ ܘܡܢ ܪܒܐ ܒܟܬܬ̈ܐ ܕܐܟܝ ܕܐܡܪܬ ܡܨܝܢ ܫܒܩܢ ܕܦܠܚܝ، ܝܘܢ ܚܕ ܐܝܐ ܩܐܠܝ، ܐܘܦ ܩܐ ܕܐܢܝ ܡܗܝܪܢܬܐ. ܐܘܦ ܩܐܠܝ ܟܐ ܦܝܕܝ، ܣܒܒ ܐܢܐ ܣܢܝܩܬܐ ܝܘܢ، ܫܘܠܝ ܡܬܓܒܪܝ ܠܗ، ܐܘܦ ܩܐܠܝ ܝܠܗ ܚܕ فايدة. أكيد، ܝܥܢܝ ܝܠܗ ܚܕ مشروع ܐܝܬ ܠܗ فايدة ܐܠܘܟܘܢ، ܐܠܐ ܐܝܟ ܟܠܘܟܘܢ. ܡܐܟ ܐܡܪܐ ܝܢܐ ܡܐܟ ܚܕ group، ܚܕ ܒܓܢ ܕܝܗ ܠܐ ܡܨܐ ܟܠ ܡܢܕܝ ܥܒܕܐ ܠܗ. ܐܚܪܢܐ ܒܥܝܐ ܠܒܟܬܬ̈ܐ ܟܠ ܚܕ ܚܕ ܡܢܕܝ. أكيد. وخاصة ܡܐܟ ܕܡܘܬܚܪܢ، ܝܥܢܝ ܓܘܠܐ ܕܐܘܪܙܐ ܒܘܫ ܝܠܗ ܐܝܬ ܓܘܗ تفاصيل ܘܩܛܥܬܐ ܒܘܫ ܝܠܗ ܣܢܝܩܐ ܥܕܢܐ، ܟܐ ܡܪܩܠܝܬܘܢ ܒܝܗ. ܒܘܫ ܝܠܗ ܣܢܝܩܐ ܠܥܕܢܐ، ܓܪܓ ܥܕܢܐ ܒܘܫ ܗܘܝܐ ܘܒܘܫ ܐܝܬ ܡܢܕܝܢ̈ܐ، ܚܕܟܡܐ ܡܢܕܝܢ̈ܐ ܕܐܟܝ ܕܐܡܪܢ ܐܝܬ ܡܟܝܢܐ ܝܠܗ، ܚܕܟܡܐ ܡܢܕܝܢ̈ܐ ܐܝܬ ܣܩܪܐ ܝܠܗ ܡܐܟ ܫܠܐ. ܫܩܐ ܝܠܗ ܣܩܪܐ ܕܐܟܝ ܫܩܐ ܒܬܪܝ ܩܛܘ̈ܐ ܘܚܕܟܡܐ ܒܟܬܬ̈ܐ ܟܐ ܙܩܪܝ ܠܗ، ܚܕܟܡܐ ܒܚܕ ܩܛܘܐ. ܘܫܠܐ ܒܣܢܪܐ، ܝܥܢܝ ܟܠ ܩܛܥܐ ܕܓܘܠܐ ܕܐܘܪܙܐ ܒܚܕ ܐܘܪܚܐ ܐܬܝܐ ܝܠܗ ܡܬܓܒܘܪܐ. ܚܕܟܡܐ ܫܘܠܢ̈ܐ ܒܘܫ ܙܚܡܬ ܝܠܗ. ܒܘܫ ܙܘܕܐ ܡܘܕܝ ܛܠܒܝ ܡܢܘܟܘܢ ܐܢܫ̈ܐ، ܓܘܠܐ ܕܐܘܪܙܐ ܝܢ ܓܘܠܐ ܕܢܩܒ̈ܐ؟ ܐܚܪܢܐ ܓܘܠܐ ܕܢܩܒ̈ܐ، ܒܣ ܫܟܝܪܐ ܫܡܐ ܕܡܪܝܐ، ܐܦ ܕܐܘܪܙܐ ܝܥܢܝ ܨܦܝܝ ܝܠܗ، ܒܣ ܓܘܠܐ ܕܢܩܒ̈ܐ. أكيد، ܝܥܢܝ ܗܕܟܐ ܫܘܠܐ ܘܗܕܟܐ ܦܘܠܚܢܐ ܕܝܬܘܢ ܥܒܕܐ ܠܗ ܘܟܠܗ ܐܘܐ ܟܟܚܐ ܕܝܬܘܢ، ܝܥܢܝ ܚܙܝܐ ܠܗ، ܣܢܝܩܐ ܝܠܗ ܕܦܐܫ ܡܘܚܙܝܐ ܩܐ ܐܢܫ̈ܐ، ܦܐܫ ܡܘܚܙܝܐ ܩܐ ܡܚܒܢ̈ܐ ܕܐܘܐ ܐܡܢܐ ܘܡܚܒܢ̈ܐ ܕܐܘܐ فن ܘܐܘܐ ܫܘܠܐ. ܒܘܬ ܗܕܟܐ ܩܡ ܗܘܝܐ ܠܟܝ ܬܚܡܢܬܐ ܕܦܬܚܝܬܘܢ ܗܘܐ page خاص ܕܝܘܟܘܢ. ܗܘ ܕܝܠܗ ܫܡܗ page ܚܘܡܠܐ. ܚܘܡܠܐ 22. ܒܫܘܪܝܐ ܕܦܠܚ ܠܢ، ܒܫܘܪܝܐ ܦܬܚ ܠܢ page، ܩܕ ܐܢܫ̈ܐ ܡܨܝ، ܝܥܢܝ ܥܒܕܬܢ ܗܘܐ ܚܕܟܡܐ ܩܛܥܬ̈ܐ، ܚܕܟܡܐ ܣܕܪܬ̈ܐ ܥܒܝܕܚ ܗܘܐ ܠܗܝ، ܘܩܡ ܦܬܚܚ ܠܗ page ܕܝܢ ܘܩܡ ܡܨܠܚ ܠܗ ܓܘܗ. ܠܐ ܡܓܘܪܓܫ ܠܗ ܟܡܐ ܝܘܡܢ̈ܐ، ܫܘܦܢܐ ܪܒܐ ܪܚܩܐ ܡܢ ܕܘܠܬܐ ܕܓܠܘܬܐ، ܘܥܒܪܗ ܩܡ ܚܙܝ ܠܗ ܫܘܠܢ ܘܛܠܒ ܠܗܝ. ܘܐܝܡܢ ܕܡܛܐ ܠܗ ܐܠܝ ܝܗܘܐ ܗܘܐ ܚܕ ܡܢܕܝ ܪܒܐ، ܪܒܐ ܩܡ ܡܚܒܝ ܠܗ. ܘܕܐܟܝ ܕܐܡܪܚ ܚܙܡܢ̈ܐ، ܢܫܘܬ̈ܐ، ܚܒܪ̈ܝܬܐ، ܘܙܝܕ ܠܗ، ܝܥܢܝ، ܫܩܠ ܠܗ ܫܘܦܐ ܪܒܐ ܟܐ ܐܢܫ̈ܐ. ܝܥܢܝ ܕܐܟܝ ܗܘܐ ܠܗ تفاعل ܓܘܗ ܕܝܗ ܨܦܝܝ ܝܠܗ ܘܚܙܝܐ ܕܐܢܫ̈ܐ ܥܒܕܐ ܝܢܐ تفاعل ܓܘܗ ܡܚܘܒܐ ܝܢܐ؟ ܥܒܕ ܠܗ ܪܒܐ تفاعل ܓܘ ܕܝܝ ܘܩܡ ܡܚܒܝ ܠܗ. ܡܢ ܗܕܐ ܫܟܝܪܐ ܫܡܐ ܕܡܪܝܐ ܕܝܢ ܡܛܐ ܠܢ ܠܐܟܐ. ܫܟܝܪܐ ܐܠܗܐ أكيد. ܘܒܘܫ ܙܘܕܐ ܡܢ ܘܕܪ ܕܥܝܪܩ ܗܘܝ، ܝܥܢܝ، ܛܠܒܐ؟ ܒܣ، ܗܐ. ܒܘܫ ܙܘܕܐ. ܡܢ ܘܕܪ ܕܐܬܪܐ، ܡܢ ܪܒܐ دول. أكيد، ܝܥܢܝ، ܒܚܝܠܐ ܕܐܠܗܐ ܒܘܫ ܓܪܘܣ ܒܫܘܠܐ ܕܝܟܝ ܘܒܘܫ ܗܘܝ ܠܟܝ ܡܢܬܝܬܐ ܓܘ ܕܝܗ، ܣܒܒ ܟܠܢ ܝܕܥܚ، ܝܥܢܝ، ܐܘܐ ܡܢܕܝ ܝܠܗ ܡܚܙܘܝܐ ܠܗܝܝܘܬܐ ܕܝܢ، هوية ܕܝܢ، ܘܝܪܬܘܬܐ ܕܝܢ. ܚܙܝܐ ܕܓܢܟܝ ܐܬܝ ܐܝܬܠܟܝ ܡܫܬܐܠܢܘܬܐ ܐܘ مسؤولية ܡܚܙܝܬ ܠܗ ܐܝܐ هوية ܝܢ ܐܝܐ ܝܪܬܘܬܐ، ܐܝܐ حضارة ܕܝܬ ܡܚܙܘܝܐ ܠܗ ܐܕܝܘܡ ܝܘܡܐ ܓܘ ܫܘܠܐ ܕܝܟܝ؟ ܐܝܙܕܢ. ܝܥܢܝ ܥܒܕܢ ܚܕ ܡܢܕܝ ܪܒܐ ܫܦܝܪܐ، ܪܒܐ ܡܬܘܠܐ، ܪܒܐ، ܝܥܢܝ ܚܕ ܡܢܕܝ ܗܝܝܘܬܢ، ܬܫܥܝܬܢ، ܟܠ ܦܠܚܐ ܝܘܚ ܠܗ ܓܘ ܐܝܡܬܐ ܘܩܡ ܡܠܫܚ ܠܗ ܩܐ ܒܟܬܬ̈ܐ. ܪܒܐ ܒܟܬܬ̈ܐ ܡܚܒܪܝ ܠܝ، ܝܡܪܐ ܐܢܐ ܩܡ ܫܩܠܢ ܩܕ ܒܪܬܝ ܙܥܘܪܬܐ ܝܠܗ ܩܕ ܦܝܫ ܩܐ ܒܪܬܝ. ܝܢ ܪܒܐ ܡܚܒܪܝ ܠܝ ܝܡܪܝ ܠܐ ܝܘܚ ܠܒܝܫ ܟܘܒܢܬܐ ܓܠܐ ܕܚܘܡܠܐ ܗܠ ܕܝܗ، ܒܣ ܐܝܡܢ ܕܩܡ ܚܙܚ ܠܗ ܫܘܠܟܝ، ܒܥܝܚ ܠܒܫܚ، ܒܥܝܚ ܡܚܡܠܚ. ܘܪܒܐ ܝܗܘܝ ܚܕܝܐ، ܐܝܢܐ ܗܘ ܡܢܕܝ ܝܠܗ ܚܕ ܡܢܕܝ ܓܘܪܐ ܩܐܠܝ ܚܕܝܘܬܐ ܘܚܕ ܡܢܕܝ ܪܒܐ ܙܚܡܬ ܗܢ. ܝܥܢܝ ܐܝܙܕܢ ܡܢ ܩܘܕܡܐ. ܝܥܢܝ ܩܕ ܗܘܚ ܢܝ مستمرين ܠܗܘ ܡܢܕܝ، ܘܗܡ ܛܠܒܢ ܡܢ ܐܢܫ̈ܢ ܠܐ ܒܣ ܩܕ ܐܢܐ ܦܠܚܢܐ، ܐܝܢܐ ܪܒܐ ܝܠܗ ܒܣܡܬܐ ܬܫܥܝܬܢ، ܗܝܝܘܬܢ، ܚܙܚ ܠܗ ܟܠ ܥܕܢܐ ܗܘܝܐ ܩܡ ܥܝܢܢ، ܠܐ ܗܘܝܐ، ܝܥܢܝ ܐܚܟܝ ܓܘ ܚܕ ܡܢܕܝ. ܝܥܢܝ ܪܒܐ ܝܠܗ ܒܣܡܬܐ ܐܝܡܢ ܕܐܙܠܬ ܟܚܠܘܠܐ ܟܠܝܗܝ ܝܠܗܝ ܠܒܝܫܐ ܓܠܐ ܕܚܘܡܠܐ، ܝܠܗܝ رموز ܕܝܢ، ܝܠܗܝ. ܐܢܐ ܐܘܦ ܐܢܐ شباب ܙܥܘܪ ܝܠܗ ܚܕ ܡܢܕܝ ܚܩܪܐ، ܝܥܢܝ ܚܕܝܐ ܝܠܗܝ ܒܗܘ ܡܢܕܝ ܘܚܡܠܐ ܝܠܗܝ. ܚܘܒܐ ܕܗܘ ܡܢܕܝ، ܙܪܥܐ ܝܠܗ ܚܘܒܐ ܓܘܪܐ ܕܐܘܡܬܐ. ܐܝܡܢ ܕܝܠܗ ܚܙܝܐ ܠܒܫܐ ܝܠܗܝ. أكيد، أكيد، ܝܥܢܝ ܫܘܠܐ ܪܒܐ ܫܦܝܪܐ ܝܘܬ ܒܥܒܕܐ، ܘܡܐܟ ܕܐܡܪܝ ܡܡܛܘܝܐ ܝܬ ܠܗ ܐܝܐ ܬܫܥܝܬܐ ܟܠܗ ܩܐ ܟܠܗ ܐܢܫ̈ܐ، ܘܒܣܡܐ ܓܢܟܝ، ܝܥܢܝ ܦܬܚ ܠܟܝ ܐܦ page ܕܝܟܝ ܩܕ ܡܡܛܝܬ ܠܗ ܐܝܐ ܫܘܠܐ ܕܝܟܝ ܩܐ ܐܢܫ̈ܐ، ܣܒܒ ܪܒܐ ܐܝܬܢ ܝܨܝܦܘܬܐ واهتمام ܓܘ ܕܐܗܐ ܫܘܠܐ ܘܓܘ ܕܐܗܐ ܦܘܠܚܢܐ، ܘܠܐ ܒܣ ܙܘܕܐ ܝܠܗ، ܝܥܢܝ ܟܠܒܫܬܐ ܘܡܚܡܠܬܐ، ܐܝܢܐ ܠܐ، ܕܐܟܝ ܕܡܘܕܟܪܚ، ܡܚܡܝܬܐ ܩܐ ܗܝܝܘܬܐ ܕܝܢ ܘܐܬܪܢ أكيد. ܐܦ ܩܐ ܝܠ̈ܐ ܙܥܘܪ̈ܐ ܐܬܝ ܥܒܕܬ، ܝܥܢܝ ܥܒܕܬ ܚܕ ܓܘܠܐ ܕܚܘܡܠܐ ܘܡܫܕܪܬ، ܟܐ ܛܠܒܝ ܐܢܫ̈ܐ ܩܐ ܒܢܘܢ̈ܐ؟ ܪܒܐ ܥܕܢܘܬܐ ܩܐ ܥܡܕܐ. ܐܗܐ، ܪܒܐ ܨܦܝܝ. ܩܐ ܥܡܕܐ ܡܠܒܫܐ ܝܠܗܝ ܓܘܠܐ ܕܚܘܡܠܐ، ܩܐ ܐܘܪܙܐ، ܩܐ ܒܪܬܐ، ܡܠܒܫܐ ܝܠܗܝ ܓܘܠܐ ܕܚܘܡܠܐ ܓܘ ܥܡܕܐ. ܩܐ ܥܕܢܬ̈ܐ ܐܚܪ̈ܢܐ ܗܡ. ܐܝܬ ܐܢܫܐ ܗܘܠܗ ܛܠܝܒܐ ܓܘܠܐ ܕܚܘܡܠܐ ܡܢܝ، ܚܪܬܐ ܐܡܪܬ ܕܪܢܗ ܓܘ لوحة ܘܡܓܝܪܢܗ، ܝܥܢܝ. ܐܝܬ ܒܪܘܢ ܕܝܗ ܩܐ ܥܡܪ ܫܢܬܐ ܘܒܬܪ ܡܐ ܕܠܒܫܐ ܠܗ ܒܪܘܢܝ ܕܦܝܫ ܐܝܐ ܕܪܢܗ ܓܘ إطار ܘܡܬܒܢܗ ܬܠܢ ܓܘ ܒܝܬܐ. أكيد، ܝܥܢܝ ܝܠܗ ܚܕ ܡܢܕܝ ܪܒܐ. أكيد، ܝܥܢܝ ܚܙܝܐ ܝܘܚ ܐܘܐ ܫܘܠܐ ܫܦܝܪܐ ܝܠܗ ܘܡܚܘܒܚ ܪܒܐ ܕܗܡܙܡܚ ܒܣ ܕܝܗ. ܩܐ ܒܘܬ ܗܕܟܐ ܪܒܐ مهم ܝܠܗ، ܝܥܢܝ ܪܒܐ ܐܢܢܩܝܬܐ ܝܠܗ ܕܡܡܛܝܚ ܠܗ ܩܐ ܝܘܒܠ̈ܐ ܚܕܬ̈ܐ ܐܘ أجيال ܚܕܬ̈ܐ ܕܝܢܐ ܒܐܬܝܐ. ܬܚܡܢܬ ܩܐ ܒܕܥܬܝܕ، ܝܥܢܝ ܩܐ مستقبل، ܕܡܡܛܬ ܠܗ ܐܘ ܫܘܠܐ ܩܐ ܒܢܬ̈ܐ ܕܝܟܝ ܩܕ ܝܠܦܝ ܠܗ ܒܘܫ ܙܘܕܐ ܘܗܘܝ ܡܗܝܪ̈ܢܐ ܩܐܠܟܝ؟ ܐܢܐ ܗܕܝܐ ܝܐܡܪܢܝ، ܟܐ ܛܠܒܢ ܡܢܝܗܝ ܡܗܝܪܬܐ ܘܪܒܐ ܒܥܝܢ ܐܘܦ ܐܢܝ ܫܩܠܝ ܠܗ. ܐܚܪܢܐ ܐܢܐ ܝܠ̈ܐ ܙܥܘܪ̈ܐ ܕܝܗ ܚܙܐ ܚܕܟܐ ܦܝܫܝ ܕܐܟܝ ܕܝܠܗ ܬܚܡܢܬܝܗܝ. ܐܢ ܗܘܐ ܠܗܝ موهبة ܩܕ ܡܨܝ ܫܩܠܝ ܠܗ، ܫܩܠܝ ܠܗ. ܐܢ ܠܐ ܗܘܐ ܠܗܝ موهبة، ܠܐ ܡܨܝܬ ܒܙܪ. ܝܥܢܝ ܓܪܓ ܗܘܐ ܠܗܝ ܚܘܒܐ ܠܕܗܘ ܡܢܕܝ ܩܕ ܥܒܕܝ ܠܗ. ܐܝ ܚܘܒܐ ܐܝܬ ܠܗܝ. ܐܢܬ ܠܝܬ ܡܢ نوع ܕܓܒܪܬ ܠܗ إنه ܐܝ ܚܘܒܐ ܐܝܬ ܠܗܝ، ܒܣ ܐܝܢܐ ܐܢܝ ܚܕܟܐ ܐܢܐ ܕܝܗ ܙܚܡܬ ܝܠܗ ܩܐܠܝܗܝ، مثلا ܝܬܒܝ ܙܩܪܝ، ܝܬܒܝ ܗܕܟܐ ܡܢܕܝܢ̈ܐ. ܐܝܢܐ ܝܗܒܚ ܠܗܝ ܐܘܪ̈ܚܬܐ ܒܥܡܪܐ ܕܝܗ ܠܐ ܚܙܐ ܠܟܝ ܚܕ صعوبة ܓܘ ܕܝܗ؟ ܐܢܐ، ܐܢܝ ܚܡܠܢ ܗܘܐ ܒܗܘ ܡܢܕܝ ܕܩܡ ܥܒܕܢ. ܐܝܢܐ ܕܪܝܚ ܠܗ ܓܘ ܒܠܝ ܘܝܥܢܝ ܡܦܠܘܚܚ ܠܗܝ ܡܢܕܝܢ̈ܐ، ܐܝܐ ܝܠܦܝ. ܐܝܬ ܠܝ ܚܕܐ ܒܪܬܐ ܪܒܝܢܐ ܪܒܐ ܝܠܗ ܙܝܪܐ ܓܘ رسم. ܟܠܝܗܝ ܥܕܢܐ ܗܘܝܢ ܐܡܪܐ ܠܗ ܒܣ رسم ܠܝ ܗܕܟܐ. ܐܝ رسم ܠܝ ܐܝܐ. ܐܝܢܐ، ܝܥܢܝ ܠܐ ܩܕ ܐܝ ܪܣܡܐ ܠܝ ܝܢܐ ܩܕ ܗܘܐ، ܩܕ ܦܝܫܐ ܡܢܗ ܕܝܗ كموهبة ܘܦܝܫܐ ܓܘܪܬܐ. أكيد، ܒܚܝܠܐ ܕܐܠܗܐ، ܝܥܢܝ ܫܩܠܝ ܠܗ ܫܘܠܐ ܡܢܟܝ ܘܝܠܦܝ ܠܗ ܡܢܟܝ، أكيد، ܝܥܢܝ ܝܠܗ ܪܒܐ مهم ܘܐܢܢܩܝܐ. ܐܝܠܝܢ، ܚܕܟܐ ܗܡܙܡܚ ܠܚܝܘܬܐ ܕܝܟܝ ܪܚܩܐ ܡܢ ܫܘܠܐ. ܝܥܢܝ ܐܢܬܝ ܒܠܟܐ ܕܗܘܝ ܪܒܐ ܥܕܢܬ̈ܐ ܗܘܝܬ ܒܠܝܓܬܐ ܓܘ ܕܐܢܐ ܫܘܠܢ̈ܐ ܘܦܘܠܚܢ̈ܐ، ܗܘܝܬ ܒܠܝܓܬܐ بطلبيات ܗܠ ܐܝܓܗ ܕܦܠܚܬ ܠܗܘܢ، ܘܡܡܛܝܬ ܠܗܘܢ. ܐܝܢܐ ܝܥܒܕ ܥܕܢܐ ܩܐ ܓܢܟܝ، أكيد، ܩܐ ܐܢܫ̈ܐ ܕܒܝܬܐ ܕܝܟܝ، ܕܐܟܝ ܡܪܝܙܬ ܠܗ ܥܕܢܐ ܕܝܟܝ ܪܚܩܐ ܡܢ ܫܘܠܐ؟ ܐܢܐ ܝܘܢ ܪܒܝܬܐ، ܘܐܝܬ ܠܝ ܫܘܠܐ ܕܓܢܝ، business ܕܓܢܝ، ܘܝܘܢ ܝܡܐ. ܝܥܢܝ ܐܢܐ ܬܠܬܐ ܐܢ ܕܡܠܚܡܬ ܒܐܘܚܕܕܐ ܚܕܟܐ ܝܠܗ ܪܒܐ ܙܚܡܬ. ܝܥܢܝ ܒܥܝܐ ܠܗ ܟܟܚܐ. ܡܢ ܗܕܟܐ ܩܡ ܒܩܪܢܟܝ ܗܘ ܒܘܩܪܐ. ܒܥܝܐ ܠܗ ܚܝܠܐ ܪܒܐ. ܐܚܪܢܐ ܡܚܒ ܠܗ ܫܘܠܐ ܐܝ ܡܬܓܒܪ ܠܗ. ܝܥܢܝ ܐܝܬ ܥܕܢܐ ܠܐ ܐܡܪܢܟܝ ܒܠܟܐ ܠܐ ܡܨܝܢ ܡܬܝܐ ܝܘܢ ܟܟܚܬܐ، ܛܠܒܝ ܡܢܝ ܕܐܙܠܢ ܚܕ ܕܘܟܐ ܒܠܟܐ ܠܐ ܡܨܝܢ. ܒܣ ܐܝܢܐ ܪܒܐ ܥܕܢܐ ܓܘ ܟܠ ܡܢܕܝ ܕܝܢ ܐܝ ܡܫܪܟ ܐܚܢܝ، ܝܥܢܝ ܐܝ ܗܘܝܢ موجودة ܓܘ ܟܠ احتفالية ܕܗܘܐ ܠܢ ܓܘ ܡܠܬ، ܓܘ ܡܢܕܝ ܝܙܢܐ، ܒܣ ܫܘܠܝ ܡܬܓܒܪܢܗ ܘܛܠܒܝܐ ܕܝܝ ܥܒܕܢܗ ܒܥܕܢܐ، ܡܬܓܒܪܢܗ ܡܡܛܢܗ ܒܥܕܢܐ. ܡܕܪܣܝ ܢܒܠܢܗ ܒܐܘܪܚܐ، ܒܢܬܝ، ܝܥܢܝ ܫܟܝܪܐ ܫܡܐ ܕܡܪܝܐ ܟܠܝܗܝ ܝܠܗܝ ܡܢܗ، ܝܥܢܝ ܙܝܪܟ ܝܠܗܝ، ܠܐ ܝܠܗܝ ܙܒܘܢ̈ܐ، ܝܥܢܝ ܫܟܝܪܐ ܫܡܐ ܕܡܪܝܐ. أكيد ܐܢܬܝ ܗܘܝܬ ܡܢܗ ܡܗܝܪܬ ܠܗ ܓܘ ܩܪܝܢܐ ܕܝܗ، ܐܝܟ ܕܡܘܚܒ̈ܝ، ܝܥܢܝ ܩܪܝ ܗܘܝܬ ܡܢܗ، ܝܥܢܝ ܫܘܠܐ ܕܝܡܐ ܝܠܗ ܙܚܡܬ، أكيد، أكيد ܒܒܐ ܝܠܗ ܚܕ ܫܘܬܦܐ ܓܘܪܐ ܡܢܝ، ܘܝܠܗ ܚܕ ܫܘܬܦܐ ܩܐܠܟܝ ܘܡܗܝܪܢܐ ܘܣܢܕܢܐ ܩܐܠܟܝ. أكيد ܟܠܢ ܐܚܢܝ، ܝܥܢܝ، ܝܗܒܚ ܠܗ ܚܕ تحية، ܐܬܐ ܠܗ هدية ܡܢܢ، ܘܗܕܪ ܠܗ ܘܩܡ ܗܝܪܢ ܠܐܟܐ، وأكيد ܚܙܐ ܠܢ ܕܐܟܝ ܝܗܘܐ ܡܗܝܘܪܐ ܠܟܝ ܘܝܗܘܐ ܡܢܟܝ ܒܟܠ تفاصيل، ܝܥܢܝ ܐܘ ܚܕ ܡܢܕܝ ܝܠܗ مهم ܩܐܠܟܝ أكيد، ܘܡܗܝܪܟܝ ܐܢܬܝ. ܪܒܐ. ܐܢ ܒܟܬܐ ܠܐ ܗܘܐ ܠܗ ܚܕ ܐܢܫܐ ܣܢܕܢܐ ܕܝܗ، ܝܥܢܝ ܟܡܐ ܕܥܒܕܢ ܓܢܝ ܙܝܪܟ ܡܨܝܢ ܗܪ ܐܝܬ ܝܢܐ ܕܘܟܢ̈ܐ، ܐܝܬ عراقيل ܟܠܝܢ. وخاصة ܒܓܢܟܝ ܝܕܥܬ، ܝܥܢܝ ܓܘ ܕܐܢܐ ܐܬܪ̈ܘܬܐ، ܝܥܢܝ ܒܘܫ ܚܕܟܐ ܒܘܫ ܝܘܚ ܐܢܐ ܡܚܕ ܕܘܟܐ ܐܚܪܬܐ، ܡܚܕ ܐܬܪܐ ܐܚܪܢܐ ܒܠܟܐ ܒܘܫ ܝܡܨܢ ܒܪܬܐ ܒܓܢܝ ܥܒܕܢ ܟܠ ܡܢܕܝ. ܐܝܢܐ ܐܢܐ ܗܐ ܙܝܪܟ ܝܘܢ ܘܡܨܝܢ ܘܠܐ ܙܕܥܢ، ܒܣ ܗܪ ܣܢܝܩܬܐ ܝܘܢ ܠܓܒܪܝ. ܕܟܠܐ ܡܢܝ ܕܡܗܝܪܝ ܪܒܐ ܕܘܟܢ̈ܐ ܐܝܬ ܠܐ ܡܨܝܢ ܒܓܢܝ ܥܒܕܢܝܗܝ ܐܢ ܗܘ ܠܐ ܗܘܐ ܡܢܝ. أكيد، ܘܐܘ ܡܢܕܝ ܩܡ ܚܙܚ ܠܗ ܐܝܓܗ ܕܐܬܐ ܠܢ ܠܐܟܐ، ܘܝܗܘܐ ܡܗܝܪܢܐ ܩܐܠܢ، أكيد ܫܠܡܢ ܘܐܝܩܪܢ ܩܐܠܗ، ܘܫܠܡܢ ܘܐܝܩܪܢ ܩܐ ܟܠ ܐܢܫ̈ܐ ܕܒܝܬܘܬܐ ܕܝܟܝ أكيد، ܘܩܐ ܒܢܬܟܝ ܕܐܬܐ ܠܗ ܡܗܝܪܢܐ ܩܐܠܟܝ ܗܡܫܐ أكيد، ܘܛܥܢܢܐ ܕܡܢܬܚ ܡܢܟܝ ܕܗܘܐ ܠܟܝ ܡܢܢ ܓܘ ܚܠܩܬܢ ܩܐ ܐܕܝܘܡ ܝܘܡܐ، ܩܡ ܫܪܟܬ ܠܢ بتفاصيل ܕܫܘܠܐ ܕܝܟܝ ܘܚܝܘܬܟܝ أكيد، ܘܕܐܟܝ ܕܡܘܕܟܪܚ، ܝܥܢܝ ܝܘܬ ܪܒܐ ܐܬܐ ܟܫܝܪܬܐ ܓܘ ܕܐܢܐ ܦܘܠܚܢ̈ܐ ܕܝܟܝ ܒܡܩܪܝܬܐ، ܒܡܠܦܬܐ ܘܒܦܘܠܚܢܐ، وأكيد ܕܘܪܐ ܕܝܟܝ ܐܝܟ ܝܡܐ ܝܠܗ ܒܘܫ ܓܘܪܐ ܘܒܘܫ ܐܢܢܩܝܐ. ܩܐ ܒܕ ܗܕܟܐ ܟܠܢ ܝܥܢܝ ܡܝܩܪܚ ܠܟܝ ܘܡܝܩܪܚ ܐܢܐ ܦܘܠܚܢ̈ܐ ܕܝܟܝ أكيد. ܡܢܕܝ ܐܚܪܝܐ ܡܚܒܬ ܐܡܪܬ ܠܗ ܝܢ رسالة ܕܐܢܬܝ ܡܚܒܬ ܡܡܛܝܬ ܠܗ ܩܐ ܐܢܫ̈ܐ ܕܝܢ ܗܕܝܐ ܒܕܐܗܐ ܬܦܩܬܐ، ܡܘܕܝ ܡܚܒܬ ܐܡܪܬ؟ ܡܢܕܝ ܩܕܡܝܐ ܗܘܝܬܘܢ ܒܣܝܡ̈ܐ ܪܒܐ، ܐܝܩܪܐ ܓܘܪܐ ܝܠܗ ܩܐܠܝ ܕܝܘܢ ܝܬܒܬܐ ܡܢܝܟܘܢ، ܘܛܥܢܢܬܐ ܕܡܢܬܐ ܝܘܢ ܪܒܐ ܒܫܝܢܐ ܐܬܐ ܠܘܟܘܢ ܓܘ ܥܝܢܝ ܘܪܫܝ. ܘܡܢܕܝ ܒܣ ܡܢܕܝ ܕܐܝܬ ܠܝ ܕܒܥܝܢ ܐܡܪܢܗ، ܒܣ ܡܚܡܚ ܠܘܫܢ، ܠܐ ܫܒܩܚ ܠܗܝ. ܝܥܢܝ ܩܐ ܒܢܘܢܢ، ܩܐ ܢܘܓܢ، ܕܪܚ ܚܘܒܐ ܟܠܒܝ، ܝܥܢܝ ܟܠܝܗܝ ܥܕܢܐ ܕܠܒܫܝ ܠܗܝ. ܕܝܗ ܠܐ ܠܒܫ ܠܗܝ ܟܚܠܘܠܢ ܒܚܝܠܐ ܕܐܠܗܐ ܐܬܝ ܝܘܡܐ ܪܒܐ ܕܘܟܢ̈ܐ ܐܚܪ̈ܢܐ ܡܨܚ ܠܒܫܚ ܠܗܝ. ܡܐܟ ܐܡܘ̈ܬܐ ܐܚܪ̈ܢܐ ܕܝܠܗܝ ܟܠܝܗܝ ܕܘܟܢ̈ܐ ܕܝܠܗܝ ܙܠܐ ܕܝܗܘܝ ܠܒܫܝ ܐܠܝܗܝ. ܝܥܢܝ ܐܚܢܝ ܝܠܗ مناسبات ܕܝܢ، مناسبات ܕܝܢ. ܝܠܗ ܐܝܩܪܐ ܘܚܩܪܐ ܓܘܪܐ ܩܐܠܢ ܟܠܝܗܝ ܥܕܢܐ ܕܗܘܚ ܐܚܢܝ ܕܠܒܫܚ ܠܒܫܢ ܘܦܠܛܚ ܐܚܢܝ ܓܘ ܐܢܫ̈ܐ ܕܚܙܝ ܠܗ. أكيد، ܝܥܢܝ ܒܣܡܐ ܓܢܟܝ ܐܢܬܝ ܘܒܣܡܐ ܓܢܘܟ ܘܟܠܘܟܘܢ ܐܝܟ ܦܠܚ̈ܐ ܓܘ ܕܐܘܐ ܫܘܠܐ، ܘܒܣܡܐ ܓܢܐ ܕܒܝܬܘܬܟܝ ܟܠܗ ܕܝܠܗ ܡܣܢܕܢܐ ܩܐܠܟܝ ܘܡܗܝܪܢܐ ܩܐܠܟܝ. أكيد، ܘܗܘܝܬ ܒܣܝܡܬܐ ܪܒܐ ܠܕܐܝܐ ܬܦܩܬܐ. ܗܘܝܬ ܒܣܝܡܬܐ ܪܒܐ ܘܛܥܢܢܬܐ ܕܡܢܬܐ ܡܢܝܟܘܢ ܒܣܝܡܬܐ ܪܒܐ. ܒܣܝܡܬܐ. أكيد، ܚܙܝܢ̈ܢ ܡܘܚܒ̈ܐ، ܗܠ ܠܐܟܐ ܡܛܝܚ ܠܚܘܬܡܐ ܕܐܗܐ ܣܘܕܐ ܕܝܢ ܘܚܙܐ ܠܢ ܥܡܘܟܘܢ ܐܢܐ ܦܘܠܚܢ̈ܐ ܕܝܠܗ ܒܥܒܕܐ ܝܠܗ ܡܝܩܪܬܐ ܐܝܠܝܢ ܘܫܘܠܐ ܫܪܝܪܐ ܕܝܠܗ ܒܥܒܕܐ ܘܟܠܗ ܐܢܐ ܣܘܝܥ̈ܐ ܕܝܗ ܩܐ ܡܡܛܝܬܐ ܕܚܘܒܐ ܩܐ ܐܬܪܢ، ܩܐ ܬܫܥܝܬܢ، ܩܐ ܗܝܝܘܬܢ، ܩܕ ܡܚܡܚ ܠܗ ܟܠܢ، وأكيد ܗܘܚ ܝܨܝܦ̈ܐ ܒܕܐܢܝ ܠܒܘܫ̈ܐ ܠܐ ܐܚܟܝ ܕܠܒܫܚ ܠܗ ܩܐ ܚܘܡܠܢܐ، ܐܢܝ ܗܐ ܝܠܗ ܩܐ ܚܘܡܠܢܐ، ܐܝܟ ܕܝܠܗ ܫܡܗ ܓܘܠܐ ܕܚܘܡܠܐ، ܐܝܢܐ ܐܚܟܝ ܡܚܒܚ ܕܠܒܫܚ ܠܗ ܩܕ ܡܡܛܝܚ ܠܗ ܩܐ ܐܢܫ̈ܐ، ܩܕ ܡܚܙܝܚ ܠܗ، ܡܚܙܝܚ ܐܝܐ ܗܝܝܘܬܐ ܕܝܢ ܒܕܐܢܝ ܪܡܙ̈ܐ ܕܝܠܗ ܡܣܩܘܠܐ ܕܐܢܝ ܣܘܕܪ̈ܬܐ أكيد ܚܙܝܢ̈ܢ ܡܘܚܒ̈ܐ. ܐܚܢܢ ܝܠܗ ܩܡ ܚܘܬܡܐ ܕܐܗܐ ܚܠܩܬܢ، ܒܣܝܡܐ ܪܒܐ ܠܗܘܝܬܘܟܘܢ ܥܡܢ، أكيد ܣܦܪܝܬܘܢ ܠܢ ܒܚܠܩܝ̈ܬܐ ܐܚܪ̈ܢܐ ܘܚܕܬ̈ܐ ܡܢ ܚܘܪܙܐ ܕܫܡܝܪܡ. ܦܘܫܘܢ ܒܫܝܢܐ. ܫܠܡܐ ܠܟܝ ܒܪܬܐ ܕܫܡܝܪܡ، ܟܘܟܒܐ ܕܫܘܒܪܐ ܫܘܪܝܬܐ، ܕܪܐ ܚܕܬܐ ܫܒܘܩ ܦܪܡܝ ܠܢ، ܘܕܚܝܠܢ ܕܓܢܝܬܐ. ܕܪܐ ܚܕܬܐ ܫܒܘܩ ܦܪܡܝ ܠܢ، ܘܕܚܝܠܢ ܕܓܢܝܬܐ. ܡܠܐܟ̈ܐ ܗܘܝ ܡܪܐ ܕܢܝܬ، ܩܒܠ ܠܗܘܢ ܫܪܝ ܣܘܕܢ̈ܐ، ܡܢ ܚܘܒܝ ܗܝܟ ܠܐ ܫܪܫܝܬ، ܠܒܝ ܡܢ ܠܒܟܝ ܛܠܢܐ. ܡܢ ܚܘܒܝ ܗܝܟ ܠܐ ܫܪܫܝܬ، ܠܒܝ ܡܢ ܠܒܟܝ